အားလုံးပဲမင်္ဂလာပါခင်ဗျာမြန်မာ Ghost Story Channel ကနေပြန်လည်ကြိုဆိုလိုက်ပါတယ်ကျွန်တော် Channel ကနေအခုတင်ဆက်ပေးမယ့်ဇာလံလေးကတော့ကြောင်းတရားတပ်ပြင်းနှင့်အင်းတထောင်မင်းကောင်ဆိုတဲ့ဇာလံလေးပဲဖြစ်ပါတယ်ဒီဇာလံလေးကိုတင်ဆက်ပေးသွားမှာတော့ကျွန်တော်နောင်နောင်ပဲဖြစ်ပါတယ်ခင်ဗျာဒီဇာလံလေးကိုမထုတ်လင့်ပေးခင်မှာကျွန်တော်တို့ရဲ့ Channel လေးကို Like and Subscribe လုပ်ပေးဖို့အတွက်လည်းအားလုံးကိုတောင်းဆိုလိုက်ပါရစေခင်ဗျာထိုချင်းကတော့ကျွန်ုပ်ရွှေလင်းမောင်ကတော့ဟန်တာဝရီခရိုင်တွဲမှာတာဝန်ကျထမ်းဆောင်နေရပါတယ်ကျွန်တော်တို့ကတော့လှည့်ဝက်စွာထောက်လန်းရတဲ့စုံတောက်လို့ဖြစ်ပြီးလူမြင်သူမြင်လှုပ်ရှားမှုလည်းမပြုပါဘဲနဲ့သူ့လိုကိုယ်လိုရက်သားတွေထဲမှာခြေတလုံးအိမ်တိုင်းလူပေလူလွင့်ပုံစံနဲ့မြို့ပေါ်ကြေးလက်ဒေသများကိုတွားရောက်ထောက်လန်းပြီးတာဝန်ရှိသူအကြီးအကဲများထံကိုလှည့်ဝက်အစီရင်ခံရတဲ့အလုပ်များကိုဆောင်ရွက်ရပါတယ်တနေ့မှာတော့ရဲစခန်းကိုတော့ပလိတ်သားများဟာထူဆန်းသောလူကြီးတဦးကိုစစ်ဆေးမေးမြန်းရန်ခေါ်လာခဲ့ပါတယ်ကျွန်ုပ်ကလည်းရုပ်ဖြတ်ပြီးတော့ရဲစခန်းအတွင်းကိုဝင်ရောက်ပြီးတော့လေ့လာခဲ့တယ်။ကျွန်ုပ်ကတော့အထူးစုံစမ်းထောက်လန်းရေးစုံတော့လုပ်နေသည့်အလုပ်ကိုအီမျိုးလေးမှရှိတဲ့အဓိကတာဝန်ရှိသူအကြီးအကဲများလွဲပြီးတော့ဘသူမှလည်းမသိကြပါဘူး။တချို့အကြီးအကဲများဖြစ်ကြတဲ့မြို့ပိုင်နယ်ပိုင်ခရိုင်ဝင်စသည့်သူများလည်းကျွန်တော်ဘသူလဲဆိုတာဘသူမှလည်းမသိကြဘူး။ဘသူမှမသိအောင်လည်းကျွန်တော်ကတော့ကလားလိုလိုရုပ်ဖြတ်လိုက်။ဘာဘူးကြီးလိုလိုနေလိုက်နဲ့လဲသမားလိုလိုကွန်သမားတန်ငါလိုလိုစေးသမားလိုလိုတေးလေးချဘိုးလူပေလူလွင့်လိုလိုဖဲသမားအရက်သမားကျသမားနွားပွဲစားလူလုံးနဲ့ရှောက်သွားပြီးတော့စုံစမ်းနေသူပဲဖြစ်ပါတယ်။ကျွန်တော်ရဲ့အဓိကလောက်ကတော့ပြည်တိရှအုပ်ချုပ်ရေးကိုစန့်ကျင်လိုသူများနဲ့နာမည်ကျော်အရေးပါတဲ့လူပုဂ္ဂိုလ်များရဲ့ဒေသတွင်းလှုပ်ရှားမှုများကိုလှည့်ဝက်စုံစမ်းပြီးအထက်ကိုစုံစမ်းစီရင်ခံရပါတယ်။ကျွန်တော်ရဲ့စီရင်ခံချက်ပေါ်မူတည်ပြီးတော့ဆိုင်ရာအာဏာပိုင်များကတော့အရေးကြီးရင်ကြီးသလိုဆက်လက်ဆောင်ရွက်ကြတယ်။စောစောကိစ္စကိုစိုက်ရင်တော့စာပလင်းအေဂျူနဲ့စာတင်လူအောင်တို့အဖွဲ့အစည်းခေါ်လာတဲ့လူကြီးကတော့အသက်80ခန့်ရှိပါတယ်။ရောင်တုံးကြီးနဲ့လည်းဖြစ်တယ်လူပုံကတော့ကြစ်ကြစ်လစ်လစ်မေးစီအောက်မှာလည်းတွဲရွယ်ရွဲကြနေတဲ့မုတ်စိတ်ဖြူများကတော့တထွာခန့်ကျော်ရှိပါတယ်အဖြူနဲ့အနက်ရောနေတဲ့နှာခမ်းမွေးများကလည်းဗဇက်သေးဝူတိုင်အောင်ကုတ်ဝင်နေပြီးကွန်ဒရီများနဲ့ပေးကြံနေပါတယ်ဘဲဘက်ပခုံးမှာလည်းအညိုရောင်လွဲအိတ်ဖောင်းကြီးကိုလွဲပြီးတော့ထူးဆန်းနေပါတယ်ထူးဆန်းသည်ကတော့လူကြီးရဲ့အဖြူရောင်စွတ်ကျယ်လက်တို့အင်းကြီးကိုအောက်ခံယောဂီပစိုးနဲ့တွဲဖက်ပြီးတော့ဝစ်စင်ထားတဲ့အပြင်သူ့ရဲ့လက်မောင်းနှစ်ဖက်နဲ့ယင်ဘက်ပေါ်မှာလည်းနေရစိတ်မကြံအောင်လဲအင်းစမကွက်များနဲ့အပြည့်ရှိနေခြင်းပဲဖြစ်တယ်။ထိုနေ့ကတော့ရဲတိုက်ပိုင်အရာရှိမျက်နှာဖြူလူမျိုးမစ္စတာစမစ်ကတော့သူ့ကိုစနစ်တကျစစ်ဆေးနေပါတယ်။မစ္စတာစမစ်ကတော့လုပ်ငန်းမှာတိကျတယ်ပြက်သားတယ်။သူ့ပိုင်တဲ့နယ်မြေကိုအတက်နိုင်ဆုံးငြိမ်ဝှေ့ပြပြအောင်စီမံဆောင်ရွက်ပါတယ်။ဒေါသလည်းအလွန်ကြီးတဲ့အပြင်မြန်မာလူမျိုးပလိတ်အမှုတမ်းများကိုလည်းအမြဲတမ်းဟိန်းဟောက်ပြီးတော့ဩဇာပါဝါပြလိရှိတယ်။တနည်းအားဖြင့်တော့မြန်မာလူမျိုးများကိုလုံးဝမယုံကြည်သူဖြစ်ပါတယ်။ကျွန်တော်လည်းလေးလာမေးမြန်း၍တရားတော့ဆိုရင်တော့အခုဖန်းစည်းခေါ်ဆောင်လာခဲ့တဲ့အဖိုးကြီးရဲ့အမည်ကတော့ဦးမင်းကောင်လို့ခေါ်ပါတယ်။အများကတော့အင်းတထောင်မင်းကောင်လို့ခေါ်ကြတယ်။သူကတော့ဒီနယ်ဘက်ကိုရောက်လာတာမကြသေးဘူး။ရောက်လာတာမကြသေးတော့လေလူယိုသေးရှင်ယိုသေးရှိပါတယ်။အင်းစွမ်းသည်လို့လည်းနာမည်ကြီးတယ်။တချို့ကလည်းဓာပြီးတယ်တနက်ပြီးတယ်လို့ဆိုပြီးတော့သူ့ထံကနေအဆောင်အင်းများကိုလိုက်တောင်းသည့်အချိန်လည်းနာမည်ကြီးပါတယ်။တို့ရမှာတော့သူသွားလေရာရောက်လေရာမှာတပည့်ခံလို့သူအင်းအိုင်ခလဲလက်ဖွဲ့အဆောင်လိုခြင်းသူပယောကယောကကုသလူသူများကလည်းတကောက်ကောက်လိုက်ကြပြီးတယုံယုံဖြစ်ပြီးတော့သတင်းကြီးနေသူပဲဖြစ်ပါတယ်။အရေးကြီးသည်ကတော့ဤအင်းတထောင်မင်းကောင်ခေါ်လူထူးဆန်းဤအားထိုနေ့ကတော့တိုက်ပိုင်အင်္ဂလိပ်အရာရှိမစ္စတာစမစ်ကစစ်ဆေးပုံအဓိကဖော်ပြခြင်းပါတယ်။အင်္ဂလိပ်အရာရှိမစ္စတာစမစ်ကတော့စကားပြန်အနေနဲ့တဆင်အင်းတထောင်မင်းကောင်ခေါ်အဖိုးကြီးရဲ့ကိုဘွားစွတ်ကျယ်အင်းကြီးကိုအရင်ချွတ်စေတယ်။အင်းကြီးချွတ်လိုက်မှသူ့ရင်ဘက်ပေါ်ကအင်းကွက်အကြီးအသေးများကြောကုန်းလက်ပြင်ဂုတ်ပိုးပေါ်ကအင်းစအင်းစမကွက်များကိုတွေ့လိုက်ရတဲ့အခါမှာတော့မြင်ရသူတိုင်းလဲသူ့ကိုကြည့်ပြီးတော့ရှိန်သွားပါတယ်။နှာခမ်းမွေးမုတ်စိတ်မွေးနဲ့အင်းအပြည့်ရှိတဲ့အဖိုးအိုကြီးရဲ့ရုပ်သွင်ကတော့အလွန်ခန့်ညားလာတယ်။အဖိုးအိုကတော့မျက်နှာဖြူအရာရှိနဲ့ပလိတ်သားများကိုမကြောက်မရွံ့မတုံ့လှုပ်သောမျက်လုံးအစုံနဲ့ကြည့်ပြီးတော့မိသမျှကိုတည်ငြိမ်စွာနဲ့ဖြေနေပါတယ်။အင်္ဂလိပ်မျက်နှာဖြူအရာရှိကလည်းဂျပန်မဝင်ခင်အင်္ဂလိပ်အရင်အုပ်ချုပ်ကလေးဟာမြန်မာပြည်အနှံ့ရဲစခန်းများကိုအုပ်ချုပ်ကြီးကြပ်လာသူမလို့လဲမြန်မာစကားကိုတော်တော်များများပြောနိုင်ပါတယ်။အဲလိုအပ်မှသာဘာသာပြန်ကိုခေါ်သုံးတယ်မောင်မင်းနာမည်ဘလို့ခေါ်လဲမင်းကောင်မအဖိုးကတော့မင်းကောင်မလို့ခက်တုတ်တူဖြေးပါတယ်မျက်နှာပြူရာရှိရဲ့မျက်နှာကြီးကလည်းညီရဲသွားတယ်အဘယ်ကြောင့်ဆိုတော့ရဲစခန်းမှာရှိတဲ့အရာရှိကြီးငယ်အစဉ်စဉ်တို့ကတော့သူ့အာစကားပြောရင်သခင်ကြီးဆိုတဲ့စကားနဲ့အယုတ်သေးပြုတ်ပြီးတော့ဆက်ဆံဖြေးလေးရှိပါတယ်အဲ့ဒီမှာတော့စာတင်လူအောင်ဆိုတဲ့ပလိတ်ကတော့အဖိုးအိုရဲ့လက်ကိုကြမ်းကြမ်းတန်းတန်းကင်လှုပ်ပြီးတော့ဒီမှာအဖိုးကြီးဒါအရာရှိကြီးဗျဒီစခန်းမှာသူ့လောက်ကြီးတဲ့သူမရှိဘူးအဲ तू ကမင်းရင်သခင်ကြီးဆိုတဲ့စကားကိုထည့်ပြောပါဟုတ်ကဲ့သခင်မှန်မသခင်လို့ပြောရတယ်နားလေလားအဒီမောင်မောင်ရင်အဖိုးကြီးကတော့စာတင်လူအောင်ရဲ့မျက်နှာကိုစိုက်ကြည့်နေနေတယ်အဘလည်းဖိုးကြီးရဲ့
没有要求不要来过。路苗家慢的苗我不住嘛嘞，他肯一路俺靠边了，有对没背乌了。婆姨，侬讲你别打的这个我家来的看嘛喽，不来也是不来打，深深的话嘞，你路苗表姐俺二公家的，都把表子来留过来。Mr. Smith 哥喽，这个边外国来比没来打仗嘞，这个边喽英格兰路边表来的看嘛。Mr. Smith 哥喽，你哪一步也着打比，婆姨你哪我叔叔娃娃的塞进你娃嘞。阿明哥，留过来也咋地啊，赔啊嘞。不来亚西路也通山大人路过南南南南南阿带几几年年路过雷路秋年比路靠来吧睡不吧路过雷大亚伯里有要铺啊的啦要铺的大亚伯里亚不住的呢先你的呢阿喵一呗阿喵一嘛不住的爸的嘞个雷路机找到喵喵呗毛面库白地大喵要开比比嘞你妈比难没毛面路过雷阿老干呀哟谁顾的谁顾的苏亚昂真的电厂嘛把谁图的谁挖嘛来嘛对呀提嘛记得第三个有点怕嘞你那票要是要了破译了一段啊下回对戏给的用不了片笔这位我嘛冒车看别了呀嘛喽满感三个月三秒钟嘛嘛也差嘞什么应该三个前面抓住便接着明呀吧他把有点的毛没留过来真的够慢慢标吧他也是嘛都靠嘞阿里嘛呗你那票要是要了我的这手臂咯这个边我来没呀嘛咯这个边咯都得包包的路边表演嘛 Mr. Smith 咯我刚我演臂咯这种的苦也有来的毛妹啊他那谁顾的啦好的毛妹等那逼的路真的家里啊的好的啦毛宝物真的跟我们家玩的路过来真的家里啊的名毛妹啊这一晚上那时候路都是用的路家里逼的等那逼的路来试验看啥嘛家里啊的毛妹毛妹应该说要明明欧洲也有三件不敢不露你的脸。毛宝宝这么把人那么细宝。毛妹等那逼了慢慢了。没逼宝宝。毛妹娘的真的哭拆迁三枚。应该面的票要是也是高中的也是看的窟窿露露下下撇多吧。不如嘛嘞我也要说破逼了没表演走。阿龙啊嘞 Mr. Smith 也他说出露夜将我地里越来两片公家的。不来到阿龙啊嘞有将无将破衣。都快要到妈咪的把露露把干妈妹妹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 老婆因什么怪名我你个感觉几比咯。第一个啊第一人我想你了。没老板呢没老板呢。啊婆姨啊咯别别的来表比刚没用动批下来的。啊你老妈咯超龙比表完的钱比谢多了的免得皮压西有嘞。来玩的派呢嘎比咯顶过当门嘛的。头个嘛勇敢对嘛系列不理到阿龙啊嘞。啊婆姨老婆啊因什么怪名我有的也免来一遍的。毛妹留留零零那边使用你的好吗好这老弟你爹了没该没老板呢婆我的大我来吧的原来就要是要的收银多个皮包你的婆我也认为我但那边我的钱比的可乐股飘下来的这老板我也不理大面的银白股皮比的陪他打来吧的哈哈出生来了啊鸡毛吧了啊你妈呗原来就要是要独立要建议但那边可乐股你下来边的因为面的票要是来按按你吧的头前嘛铺屋啊咯对面出内面出不啊没路了咯没地那铺啊那铺过铺比咯那铺过点来欧起比铺要我用铺比咯不是干你这种的要我一旦没出不是路比咯也有你吧的独立啊这一秒就可能一旦我家来看嘛咯真的都阿龙来铺比咯按按店家的当然都等那车嘛机身车比咯别地嘛后也拉路来但是要来文件的路撇拉的阿里嘛为面的票要是啊咯你哪一你也拉你别人报喜啊我车辆在一年两车比了，别人包括你面里阿嘞娘面包，等那表厂比了，可老过年吃来的。哈 ，Oh my god， 到中年话了嘿，米嘞哈，人家比亚西嘞，阿等米拉嘞，等那个变干比，见那阿亚多比了，阿婆有些有变拿来吧，阿婆话了，面是有烧麦比，啥不用怕亚茶来欧吃比了，不是干你，这都都有你吧嘞。阿里闹，人家比亚西阿罗，阿婆呢，等那个嘛也比了，可老过阿亚巴亚年吃嘞。阿龙要别来的机身那照样嘞，包括等龙王们明白呢，悄悄的迷你的卡马罗 ，Mr. Smith 嘞，你龙庙这边咯，按奥多比，啊，不，按奥的路，土山说塞，
ซูซายจีนี่ไล่ปีเดนออกมาတော့ซอซอออไตจะเดนบอกกูตั้วหยอกปีတော့นอกซုံးจีตะจองออတော့มูบอทองปีปิดไล่จนเราเลยยังกูอั้นออตั้วบาเลยอิงกั่วอะเปนเนี่ยอพู่อูตะนัดมีอ่ะลงว่าไม่กู้บาล่ะจนเราเยจีนเนี่ยมาเลยอพู่อูด้วยวันตาใส่เมียปี้เสียนลาเกจันปะไลตาอย่าชื่อจีนเกรัวเลยอพู่อูจ้องหยุ่นเลซาหันเนี่ยญะลงเมียเนี่ยแหละวายใส่ปีတော့จีเนจ่า ญาณพิวยาชิก็เลยตะพูก็ช่วยซีเมียวละไก่หมอเนี่ยตบปิดไล่ยินนั่นนี่หมอเมี้ยอ่อทุซั้นน่ะเว้หมอเมี้ยโจ๊ดโดดีไต้หล่นไล่ยินลွန်ซอนอันเนี่ยจี้ไปเลยเป้กูจีนอ่ะซะพี่တော့หมอเมี้ยโจ๊ดโดอโซยาพั้นซี้ไล่ป่าวพี่หมอเมี้ยโดดีไต้ท้าโหลไม่ผิดพูลูกเล้หมอเมี้ยไม่ผิดป่ะทะคิงตูอ่ะอลงโกอั้นอ้อโบก้าวมาเลยตูโหโจ๊ดเนี่ยตกฉี่พี่တော့อฉุกคั้นตะคูเดมาตีตั่นฉุกท้าป่ะอะเปียนอ่ะต้อโห
ပါတယ် သခင် ဆက်လို့ အနည်းနာ မျက်နှာပြူရရှိ Mr. Smith ကတော့ ဆက်ယုံသွားသလို နေပြီး ဘဒုအမလည်း စကားမပြောဘဲနဲ့ ရုံကန်တွင်းဝင်ပြီး ခေါင်းတညင်ညင်လှုပ်၍ စဉ်းစားကန်ဝင်နေပါတယ် စာတင်လူအောင်နဲ့ ပလိတ်သားများကလည်း အဖို့ရဲ့အင်းချက်ယွန်း အပါဝင် တပ်တေကန်ပစ္စည်းများကို စုစည်းသိမ်းစီးလိုက်ပြီးတော့ အရာရှိစပွဲပေါ်တင်လိုက်ပြီး ညက်နှာပြူအရာရှိရဲ့အမိန့်အတိုင်း အဖို့ကိုအင်းတက်တောင်မင်းကောင်ကိုတော့ လက်ပြန်ကျိုးတုတ်ပြီးတော့ တီးတန့်အချုပ်ခန်းထဲမှာထည့်ပိတ်ပြီး အပြင်ကနေတကားတော့ခတ်လိုက်တယ် ည 9:00 ထိုးတဲ့အခါမှာတော့ ညက်နှာပြူအရာရှိပြန်ရောက်လာပြီး အဖို့ကိုအပြင်ခေါ်ထုတ်ပြီးတော့ စစ်မေးပါတယ် မေးသည့်မေးခွန်းများမှာတော့ တာယာဝတီ ဂလုံးတပုံများနဲ့ အဆက်အသွယ်ရှိမရှိလဲ ပါတယ် ရောက်လျက်အရက်များကိုမေးပြီးတော့ လယ်သမားများရွာသူရွာသားများကို ညီတို့ဆေးဝါးကုပြီးတော့ ဟောပြောသည်ကိုလည်းစစ်မေးပါတယ် အဖို့ကလည်းဘူးပဲခံတယ် သူရိုးရိုးသားသားဖျားဘူးလာရင်နဲ့တက်တဲ့ပညာနဲ့စေးကုသကုသူပြုကြောင်းကိုလည်းပြန်ပြောတယ် အဒီမှာဘာကြောင့် ကြီးစံမထွက်ရသလဲလို့ မေးရမှာတော့အဖို့ကလည်းကျွန်ုပ်မသိပါကြောင်းပြန်ပြောရမှာတော့ ညက်နှာပြူအရာရှိကတော့ဒေါသများပောက်ကွဲထွက်လာပြီး အမှန်တိုင်းမဖြေတဲ့အတွက်လည်းညသကောင်မှာတော့ ဒီထက်ပောက်ကွဲအပြင်းထန်တဲ့တက်နက်အမျိုးအစားနဲ့ စမ်းသပ်ပြမယ်ကြည့်နေပါလို့ပြောပြီးတော့ အဖို့ကိုအချုပ်ခန်းထဲပြန်သွင်းပြီးတော့တောက်ခတ်ထားလိုက်ပါတယ် ကရဲစခန်းအဝင်ဝမှာတော့ရဲပလိတ်သားနှစ်ဦးကအဆောင်ချထားလိုက်တယ် အထဲမှာတော့ကူဘော်လောင်ဘွဲ့အဖြစ် စာတင်လူအောင်ကို၎င်း ဇကပြန်းမင်းစိန်ကို၎င်းထားရှိပြီးတော့ နောက်တစ်ချိန်စစ်ဆေးမေးမြန်းပြီးတော့ လက်တွေ့စမ်းသပ်ရန်ကိစ္စကိုလည်း Mr. Smith စဉ်းစားနေပါတယ် သူမြန်မာပြည်မှာနှစ်အတန်ကြာခဲ့၍ မြန်မာလူမျိုးများအကြောင်းကိုအတော်အတန်သိနေပါတယ် 1300ပြည့်အရေးတော်ပုံကာလနှောင်းက ဂလုံးဆရာဆန်ဦးဆောင်တဲ့လယ်သမားတပုံများကို အတော်လေးဖြိုခွင်းခဲ့ရသည်ကိုလည်း သူကြုံခဲ့တယ် မြန်မာလူမျိုးများကလည်းအလွန်ထူးဆန်းတဲ့လူမျိုးများဖြစ်ကြတယ် သူတို့မှာလောကီပညာဟုခေါ်သော ထူးဆန်းတဲ့စိတ်စွမ်းရင်ဆိုင်ရာပညာရည်များလည်းဟိုးရှိကြရရှိခဲ့သည်ကိုလည်းပုံမြင်များသဖွယ်ကြားခဲ့ရပါတယ်။တချို့ကတော့ဒုံးနဲ့ရိုက်ဓာတ်နဲ့ခုတ်၍မပြတ်မရှမပေါက်ကြ။တချို့ရောဂါကိုရေကိုမမ်းမှုတ်ပြီးတော့တိုက်ရမှာမွေစိတ်ပင်ကြတယ်လို့လည်းကြားရပါတယ်။အဲဒီလိုထူးဆန်းတဲ့ကိစ္စရည်များကိုအာဖရိကဒေသမှာရှိတဲ့လူမျိုးစုများကြားမှာတာဝန်ထမ်းဆောင်စင်ရလေ။လူမဲလူရိုင်းများတချို့ကြား
ਜੀ ਜਾਂ ਮੀ ਮਕੂ ਦੀ ਉਹ ਸਿੰਜ਼ਾ ਲੋ ਮਿਆ ਫਿਟ ਨੀ ਤੂ ਯੇ ਕੋ ਖਨਾ ਬੋ ਉਹ ਜੀ ਉਹ ਆਜ਼ੀ ਲੌਟ ਦੇ ਧੱਤ ਤੂ ਪਿਸੀ ਸੂਏ ਲੈ ਤਾਂ ਬਿਆ ਲੱਫ ਫੇ ਬੇ ਮਿ ਸੀ ਨੀ ਦਾ ਮਿਆ ਦੀ ਆ ਰੋ ਮਿਆਂ ਮਿਆ ਲਾ ਜ਼ਵਾ ਤੋ ਅਯੋ ਇੰ ਕੁਏ ਮਿਆ ਬੇ ਫਿਟ ਬਾ ਰੇ ਮਹੋ ਮਾ ਲਵੇ ਯੋ ਅਰੀ ਅਫੋ ਉਹ ਮਾ ਸਪੈਸ਼ਲ ਪਾਵਰ ਸੈ ਸਵਾਂ ਇੰ ਮਿਆ ਸੀ ਨੀ ਯੋ ਦਲਾ ਦਾ ਮਾ ਮਹੋ ਮਿਆਂ ਮਾ ਲੂ ਮਿਊ ਮਿਆ ਯੋਂ ਜੀ ਲੈ ਸੀ ਦੇ ਕੋ ਖਨਾ ਬੋ ਆ ਥੂ ਸੰ ਤੋ ਮਿਆਂ ਬਿਆ ਲਾ ਰੇ ਅਯੋ ਇੰ ਕੁਏ ਮਿਆ ਥੂ ਸੰ ਤੋ ਅਸਵਾਂ ਤੱਤੀ ਉਹ ਪਿਆ ਨੀ ਦਲਾ ਦੀ ਲੋ ਲੂ ਥੂ ਸੰ ਮਿਊ ਲੁੱਟ ਬੇ ਲੋ ਲੈ ਮਾ ਫਿਟ ਲੁੱਟ ਬੇ ਲਾਇਨ ਲੈ ਲੋਨ ਜ਼ਵਾ ਅਨੀ ਯੇ ਜੀ ਲਾ ਬਾ ဒီလိုထူးခြားစမ်းကြဲ့တော့ပါဝါစွမ်းအင်ကိုပြပြီးတော့အသုံးပြုပြီးလူတို့ကိုစီးယုံပြီးတော့စူပူအောင်ကြောက်ခဲ့ရင်လေဒုတိယဂလုံးတပုံမျိုးဖြစ်ပေါ်လာပြီးတော့အုတ်ချုပ်ရေးမှာအခက်ခဲများစွာကြုံရပွဲရှိပါတယ်သူ့နိုင်မြများဖြစ်ရင်တော့သူ့ရာထူးပြုတ်ပြီးတော့နာမည်ပြက်နဲ့ပြည်တော်ပြန်ရကင်းကြုံပြီးအထက်တန်းစားမျက်နှာဖြူများချာမှာကြီးစွာအရှိတ်ရပြီးတော့တိတ်ခါကြပြီးဂုံတည်ရညှိုးနှမ်းရပဲရှိပါတယ်ဒီလိုမှမဟုတ်ပဲဒီလိုလူထူးစမ်းမျိုးရဲ့လှုပ်ရှားမှုကိုခြေရခံပြီးတော့သူ့နောက်ပါလူစုကိုပါဖမ်းဆီးရမိခဲ့ရင်တော့သူရာထူးတိုးပြီးတော့ဂုံတရင်ကြော်စောနိုင်တယ်။ခက်တီကတော့ဒီခရိုင်ဝင်းကျင်မှာသူ့လိုလူထူးစမ်းမျိုးဟာနောက်တစ်ယောက်ရှိနေပါသေးတယ်။ထိုလူစုကတော့ကြောင်တရာတပ်ပြင်းဆိုတဲ့လူထူးစမ်းတအုပ်ပဲဖြစ်တယ်။၎င်းကြောင်တရာတပ်ပြင်းဆိုသူကိုတော့သူတကားမှမမြင်ဘူး။သူကလည်းအလွန်ဆိုးသွမ်းပြီးတော့နာမည်ကြော်စောလွန်းလာပါတယ်။အလွန်ချမ်းသာသောတထေးအိမ်များကိုဖောက်ထွင်းခိုးယူတယ်။အရာရှိအရာခံအိမ်များကိုဖောက်ထွင်းခိုးယူတယ်။စိတ်မထင်တက်ဖြတ်တယ်။ပို၍ဆိုးသွမ်းသည်ကတော့၎င်းကြောင်တရာတပ်ပြင်းဆိုသူကတော့အလုံးချုံမလှပါတဲ့မိန်းကလေးတချို့ကိုအလုံးမတူပဲဗလကာယာပြုတ်ကျင့်ရိုင်းဆိုင်ရုပ်မာတဲ့ကိစ္စပဲဖြစ်ပါတယ်။ဒီလူစိုးကြောင်တရာတပ်ပြင်းဆိုသူကိုခရိုင်အတွင်းမှာရှိတဲ့ကံများပူပေါင်းပြီးတော့စုံစမ်းရှာဖွေပါတော့လေ။သူကတော့ကြောင်တကောင်လိုလှင်ပြီးတော့ကြက်တစ်လိုကြမ်းတမ်းခတ်ထန်ကိုယောင်ဖြောက်နိုင်တာကြောင့်လေသူ့ကိုလုံးဝမဖမ်းမိခဲ့ဘူး
Dilo senye siya gai sa ne jongware kai ma. I po ke do do lu tu zan myu nao ta u po la re kha ma ro. Di po ne jong de ya tat pye no di mi do do lu za re le. Balo asat twe shi ja le. Turo ye yue che pan nan ba le. Turo ye nao ma balo lu myu, balo pauko myu ri ya jaw daw nao khan shi ni de le so ra wo. Sin za twi do siya mya tan si yue po la ba de. Po la re chan nan mya wo mhat su sa au ma ye bi lo mhat ta tha lai de. Ma ja mi ma ro sin za yin ye mhan yin nan ne. Tu sa pwe wa ma pe man nwan ne sa ne mhaw li ye ait pyo twa ke de. နောက်တနေ့မှလည်းရောက်တဲ့အခါမှာတော့၎င်းတိုက်ပိုင်အရာရှိမစ္စတာစမိတ်ကတော့ကျွန်တော်ကိုလှည့်ဝတ်စွာနဲ့နှစ်ယောက်ထဲတွေ့ဆုံပြီးတော့အောက်ပါအတိုင်းတာဝန်အသက်တစ်ခုပေးရခဲ့ပါတယ်လူကလေးရွှေလေးမောင်မင်းရှိပါသခင်လူကလေးကိုကျွန်တော်ခုလိုလှည့်ဝတ်စွာခေါ်ယူတွေ့ဆုံရတာအကြောင်းသူရှိလို့ပါပဲလူကလေးကျွန်တော်တင့်ကိုအထူးတာဝန်တစ်ခုပေးစရာရှိပါတယ်ပေးတဲ့တာဝန်ကိုထမ်းဆောင်ရင်အသက်မ
送山比了，都也露下目，什么别谁人看嘛？都那周江的呀，特别熟的卤肉嘞，啊对呀呀，新呀呀，米样盘来不转，毛面就扎比了，偷懒嘛。他吃阿那位新鲜肉也，娘家姐妹妹，刚我为的看，见到就扎比了，被二代大朋友出摊上骂没。六个来过钱也扎比了，露啥露吧，多难骂为。见到嘞，闽南朋友代表也是 Mr. Smith 呢，另外对身边那马罗，因着唱民歌迷死的。啊，婆婆伊阿罗，米盖都抽看你，罗苗多的有罗。上山去的看嘛，沙丁卢毛坦的，土山到皮苗加地给阿的。从那家乌阿罗，因着唱民歌迷死的，因什么怪苗呢？婆伊乌，九州丹兰的靠头比罗 ，Mr. Smith 个，苗苗山的比罗，细细美美个的。你到外妹妹，因着唱民歌婆伊阿罗。没得有位不看你了将来面对皮肤也是两座生意开的都没到美国的嘛可能都不好面有在内部面呢是对母亲们是来巴的巴掌母路等那米不顾的来说的却来巴的大便来将这样大便说的路走路段我要对的拉路来没巴的没来美国呢我来没事吧没地吧路位婆婆啊撇给了将来 Mr. Smith 个头发给的而你那么一个婆婆啊都不老出生的来来我前面心里的来说我第四眼转伢子讲要用，该用也准奥派马西的。另外，米代天马包括阿边产的，但那几人是那三代几没路标完的。你给买呀 ，Mr. Smith 三代开的呀咯。退步开到么巴的，不然几道马路来对呀的。不然外皮皮退步开到么巴多嘞，先把你来转米谷啊米欧萨，都看那个签约比了别来单嘞米么谷。么包括外呢，这厂里有别来呢米谷比了包括的米来乌咯，弄说按欧派讲了吧的。都着来 ，Mr. Smith 个咯，这个啥我没见呢。都偏于来另外米奥看，米代天马退步把的机身伸了三米，超龙就在那三大员马奥面盖人，英格兰是东软配内瓦别比着，来对三大门路来进瓦比着变身他盖的，那个月别看三大员对送多个人来，果敢打开出比了将，别怕人呢，没找着三门比着对多个人路，是应该对门路来牺牲他来的哩。都到来头鸟五班身上比，被门暖的上呢 ，Mr. Smith 个一表多个的，啥定义路毛嘞？第二家嘛，不露偏门了么的。第二天上营，俺爷呢，你单位比着，你是名李良比 A 表多个的。这个边来看那来人呢，没弄着。你那边 A 表多的你说了，门那毛脸嘛呗，跟是看戏啊，跟单娘靠单家嘛呗，都来人弄拉个的。弄拉了呢，都能说收银多个吧的。收银啊，今讲话着，业绩多大文有谈上营，都着出月钱靠他话里呢，都得伢喽。A 表多的介绍我，你那票也是对面的是多难米撇比。都老给啥提开没有对面比着，鲁莽来记住，收银不问哪个的。都到来，都老也得看亚西 ，Mr. 什么也耽误龙王么家的。亚西得看一来，都老外看那嘛 A 表你的老虎，啊大差比着，谁用的谁差的 ，Mr. 什么也勇敢的搞，啊大中下比进来的看嘛着，啊太嘛着，明那票亚西龙王么是，啊你那嘛一应是要多进来的，一应的搞来多看了一遍，啊你老呢啊抱着抱完。可是一面楼楼的看面我把来下的带上来都也太要是有龙王们对了讲来马后马来哟都应用变多比没有比着给我给他们那屋没几年这车拉开给他们那屋来要是什么白钱也变多的来路没几来着不比着按偶尔变的第一跟给讲的苦情体不都妈妈出的一把五十元的好阿拉妈看呗白面要你吧嘞我家跟爷个母的面来要了家吧要是为我们无当钱来要了阿里路呢，也是为我们武当镇户，就将表表比着 ，Mr. Smith 用松山开闹，都挨骂嘞，便没要对将加低啊嘞。都说阿龙呢，钢琴也够加完，昨天马路看得苦，这样的，但是瞧着没庙里面加来啊嘞。
啊，白鸭蛋嘞，卢嘛，我就看那鸭白下鱼，啊，这嘛不丢西头嘞。明年要盘了嘞，英国的呢，破衣服，阿里看的嘛，超差的。人家都得看一个人，谁你了吧？阿里那嘛，也是为欧美武当家的，他家龙背的，看我嘛也比着。嘿，阿这呀不露骗你了嘞。阿这呀露下蛋了，他家结果刚来带的蛋苗，前年上干你的蛋苗皮大长嘞，都落那屋嘞，阿大阿给看比着，哪是你来讲？阿骗你了嘞，露没你了瓜。阿这呀都变表蛋么家伙，他家伙的这嗡嗡上装逼着，干你吧嘞。明年啊，臭大破衣，七八低保六千六，吃白粮呢，都话来下耶，都个谁没吃路嘞？就呢，都差来打表，啊，打出来就搞破来过。啊，里路呢，沙丁路安瓦罗，卡家到票皮，到个那个土皮，就搞我随便破来也嘛罗。哈，阿妈你跑着，都可以。小弟也面来嘞，面贵样嘞，没得打老包。都个罗，人那派老边就都差嘞，哎，他妈没搞丢，现在抢我不比罗，就呢，顶级耍气囊差嘞边，不是太忙嘞，都干东边那家。那个人不话我，龙腿比要手段差了也嘛咯，你龙来表出你话嘞，刘德光龙来吹呢泡面，毕竟日本的，哎，都来这里啊啦啦呢，刘林那边，就看那个我亲眼看比了，吃比你前面撇把嘞，头上底下咯，因什么怪面细的，就打泡衣啊龙王么细边呢，都那样嘛，都罗也几个，你那表也细哦，我刘都能他前面撇把嘞，二里路呢，也是为我们武当镇呢，沙丁刘昂罗嘞，你那表也细哦。七老他的九秒五七千里面完皮背来加背，没得一月一昂完完皮马背也背来加吧嘞。不是他呀，为啥秒五头皮背来加嘞？人家比亚西亚罗奶奶阿尤背罗也来背，阿达古阿亚巴也修来吧嘞。阿里闹英格兰路要格拉路吧，奥黑塞也背罗，多少方面来记住他尼巴罗嘞？阿抽得偏哦，沙丁路昂五爷爷十十八八十十个，塞也单打背罗，别点毛没尼巴嘞。阿里侬嘛罗，都过都不罗阿尼不罗撇皮罗，阿臭腿乌我都都皮罗，路上来看来的有嘞，身上又没样来没，该上庙吧，靠有些些明明皮罗，一臭看那个乌偏皮罗，都就都皮，浪潮个皮白包干哩，不罗脱皮罗表多慢慢地加嘞，第一看该啥着嘞，伢单位家庙上乌几座土坡皮，楼阁飘满路嘞，真毛泥巴嘞，阿里侬嘛罗不土乌嘛嘞，弄啥子干么收呗，毕竟日本里嘞为啥庙嘞，像洋洋塞洋洋嘞都硬是要。七人建议呢，变多给的路嘞，只能来加地给阿爸嘞。只能讲咯，单位呢不比棉拉给呗。啊，啥个呢？我咯，长得也特别那个，七也看月，这个来你阿嘞。特别我来下阿弟阿嘞，再个那阿嘞嘛，阿表下阿的路可开了嘞。啊，对阿咯，白也嘛，弟弟家内地有不住嘛嘞，没棉月没呀。啊，可地苗地阿嘛，家阿月，多要下回盘子家人嘞，特别阿咯，后苗后要养那边的，后苗来人嘞，长苗多边的，特别阿咯，长得也看阿呀。里面前面呢，一根把着包内小内那种嘞，有里面内的盖头，一半呀开面不里面嘞，欧脑啥呢呀娃嘞？啊，啥个呢？我罗单买的苦面的撇的，多到嘞脑白嘛罗，南美鸡的苦衣，卤肉卤端一撇了开娃嘞。手摇的呀罗，长得呀特别速度啊，眉毛拢来啥嘞？干嘛跟我也是说拢就说当年嘞？牛马撇水，羊马撇水，悄悄拉拉每个里面我面喏，卤肚的撇水，马肚的撇水，阿达嘛尽力洗娃嘞。龙强大的一面来跑春看比选为了为了上面一共泥巴八多家的多片月来接了多药的贴面牛宝格拉的贴的有的贴面妹妹叫妹妹拉里面的你你娘娘几人是三年的这就妹妹叫妹妹拉里面的可以为我们多一家妹妹里面呢将这样特别的就为呢不能要苗妹妹地的都也没应该不话啊片时看说个看不话我要嘛来收银家前面撇吧的大家来没骗们的可以多一呢阿姑阿他忙把狗面呢，得多少面呢？可以多加的。都没压瑞，是本来感觉越文静嘛，细点收益嘞。多用有路啊咯，多要比着么松山业务，多要松山都面务，将这些得病啊、得病下来呢，啊，起码到白羊那边路，你也是一路要来慢慢地玩的。文要带开比着，那就话嘞，俺爷把也是给不话的。见到松山来了，对西都面的嘛咯，将这些得病务，当然呢，完全判家也嘛，都话咯，既然吃不面你的路收话的。王斌，你的鸡蛋面炸呢？老个呢？老个呢？呢？这对路江路空边比着，西江老江边比龙庙多个的路嘞，不离大的秋天呢，加地给啊的。俺明儿罗江底下这边来积累的，等那比的路收价吧的。昨晚呢，我们那等你啊，叫做宝马的秋看的哦，太比着到北塔崖呢，土山说的秋看到么昆明龙庙多的，俺这上面刚说的路土山一年嘞，那刚江底下这边路啊罗，十三亩面心里要的啦。这个龙应该面比路泥巴细腻的，因着朝面刚说的破油嘞。人那皮带板也是一个人，没用于来等那那三级亚嘛。龙娃咪咪咕给了我，真的也面面过对呗。
Dama maga diwa u miyama amu dan alunga Mako jen ko ni yare asu wa miyanepju tkhin yi a Lagang po uwa ro luza le jyoto Pasako uwiso dware pshika ro lonzwa ma an ozi a gong laari Padu ma le malu ye ma jen yere gaysa Da le ana shene gaysa To lewa dren ya ro ma jage ma miyure ma ro piyane jozo dwa gele Miyanepju ya shi ya ro nape khanyan yu le Dota li pao kwe bido ma gong nang gewa Lagang in po yi u ati ya ya shin ya ya loje ni re li Dini ya ma chanu le senza ji de तू बलो लो बीरो लो म्याओ तो आता ले तू दिया उठे यारो तो क्या चूड़ो ठाली ये कानी बलो मामा ठुआ नहीं ऐले वो तो अपो शिगो शिया में लूले चनो योंजी ले ऐ तो गाय सातें लू आऊंले चारु जागे या बीरो पोसो दिया रो ये न भी याशी मिस्टर समेको लायोची यो जोने अखाइन तो बजाते हो वेसो बीरो अखा� तू दौड़े लफाई रे माँ टियो योग का ऐसे खाके लियो दला तू दौले ऐसे खड़े तेलों सायो तरहे अन्ना माँ मती गया इपो वालो मिशो बीरो मुब्या नहीं ने इंवे जाला कुब्या तमाला तू ने चाऊड़िया तबिया तू नी नी रात चुसी बारे तू रो आसे आड़ बेला तापाला मैसूई जंबो जंबे म्याला तू दौल अठूत भी हैं चाऊड़ी यात्रा भी हो अलग अम्य अति या शिया या लोजे निर्य कैसा म्य नगानी पी के डे लाजन बया पिये का पोबी रो जीते नौना बारे पिसे यारो डीलो बा पटाउ सोडे ज्वाई माशी डे सबाब वेजा उच्चो काँ एमुरो नी न्यू सोडे मेंगली डे उआ ले याऊ लागे एमे म्यू आलोले ती या बारे नी न तुम्हारे यहाँ डे सभा पैसा मिलो इमा लोगों ने काला दामिया रो निन्या मत भी लायो लीला पीरो पोवन चादी लुले तिया रे पैसा इने पैसा करो रुवाले निन्यू ट्वे लोंसा मां म्यना पुने भी तुम्हारे यहाँ ले जापान ट्वे मागोबी यांगवे म्याले पुगांग भी सीकाली सीनी वाले ते चोदो संसार तोड़ा ले इमेम यो तो नहीं निवारो, जेन तें तो अभियों ली ने न्यूबे में न्यूबे बीरो अति एक्चुअल मेसुई म्यालो दा ससंगे राजांले, तथे दा म्यां बिन्या डे लुए म्यां, याची बाउसा ली म्याले मलो आम्या पिये बीरो लेटे बोए मा, जामाले मपिये लखनाले मपिये, डडागिरीले लुए म्यां पिये � ऐसे म्याले बियां दौड़ा मोलो आलोंले को खान दीदी मा ऐया वेंजारे मैं एके मारो पैसा ऐया चंचां आउई ने चंचियो शेड का नौरोगा नखुज लों लाइसे बारे पर वेंजे उले लाइसे डे सही चाया मावे इमो टके बारे नशा ऐये लाया भए प्यागे नी मारो पैसा ऐरो जनी माउने एकान टकन मिवो जाने का ये खान अमान रो इमेम यू मा तुम्हारे चित्तू हीजा शीरे लूले नाउ भाई मावे चनोटूले चादी आरे तुम्हारे चित्तू वाले म्यू म्यू ने पो गोंदी ये शीरे आप चिते लूले ती आरे न्यारो लायोंले प्याजानी रे पु आइलोना जाऊले प्यारियन गाओ पेंबी ऐया वो मा पल्ले लंबीरो चित्तू ने प्यान सों ये डुए अटुए ऐठागुआ तुम्हाये अम्मा, अम्मा रो तुअरो पैसा ही करो, तो इम्मा बिरो अल्ले अम्मे पुन बिलाई मिलावा, ती ऐम बो माशी डाले तुम्हा अबावें तो याँ ठेवो, पैसा उई यारो मप्चे नहीं मु, तुम्हा कहो डी चें लाजें लायनो, पैसा करो अठावे पिले मेलुले, जोंजी बिरो पुन बिलाई चेमा, ढगापुन � तुम्हारो चाऊने जा जों के मातोले, जंतुवारो तुम्हाये लेजी लेबिंग हो, लन्यूल्लमाने टोन्ये ठारा चाऊले अत्तबिं शिव्ये में या पिछे निभारे। तुम्हाले चाऊने जा चीले डो, न्याना फो अन्ने जंतु मतुडो अरमादमारो, तुम्हाओ मटो मटे या चंसीयं चोजाने में हो तिया युले, अतें चोजा जों के मातोले तमा नौ सौ तुम्हारे में लाया दिया रो अरमा तुम्हारे लक्ष्य लक्ष्यों में सेमिंग जाऊंने ठोठा रे जाऊं म्यावे पिये बारे तुम्हारे दरीले बीरो में म्यो तागे बारे ना जें जीजों ने दरी पियां या लावे ले निन्यू ओहे लाई डो उई पिये तूने ढोलो दुआ रो अभी लो याऊ ला जा बारे
Adi mawe memin wenzi ya, polo pala mien gwenne lulu nidwa ni de apshiku mien lai ra chong le. Jizwa khan bien bido, pong pi bie bwe bido, mien mien jar. Tuma ya ato loutu o, ten jia swa bwe pa yin, xa jidang ngay ngay ngô cha lai ba de. To yong ne le zaka o, bie ma bion na ngay. Bwe za yi le, nga jidang da o, soe bi. Padu so ga le, ku bio de. Adi gong, nyak duen jien lai sha bido, tam me. Adi lo, jing wa lai ba de. Adi lo mawe, tuma le, pshit jang gong sen o, bio bia de. Awinna gongzo ta de, luta ua, jow ma yasa mu jang. Tuma le, ato ma bido, da ka puen bie mi gebo. Adi ka ne sa bido, pshit sen uro, nye yi bau bau ne, xa jidang ngay ngô bido, bio bia ge ba de. Tu mien nao, tam ima mi la, he? He, mien nao, awinna ji so ta de, nye lo bau we ba de. O, ma mi de lo, bio zan tam ii ye. Ayo la jare, ka la da de de ya, padu ne dhran sen de le, bio zan. O, tu ye lakho ne, lepien mo ma. ပြောပါသမီးဘာမှတ်သားပါလေပြောစမ်းသမီးဟိုစေမင်းကြောင့်ယုတ်ကြောင့်ယုတ်တွေပါဘာစေမင်းကြောင့်နဲ့ထိုးထားတယ်ကြောင့်ယုတ်ဟုတ်လားဟုတ်ဟုတ်တယ်သမီးရှက်တဲ့ဦးကြီးရဲ့သမီးရှက်တယ်သမီးဘယ်လိုလုပ်ရမှာလဲဟာဒါဟိုခွေးတရိတ်ဆန်ကောင်ကြောင့်တရာတတ်ပြင်းမယ်ဒါတတ်ပြင်းရဲ့လက်ချက်မဖြစ်ဘူးကတ်ကိုတိုင်မှဖြစ်မယ်ဦးမတိုင်မှနဲ့ဦးကြီးရဲ့ကျမတရှက်ကနေနှစ်ရှက်ကွဲ
ตู่มาลุตู่ผัดพี่รอโง่บาเลยจีนโอทุบีโง่เลยบาลุอ่ะมะเลยตู่โดบาลุอยู่บากายมันเลยไม่ติดีไกซ่าอ่อนี่หญิญูเยมีเกมอซูมาอีดาตีตัวเองเนาะจีนจุยเอาเมปวยซ่าอีอ่ะเลยดาวอูเหมี่ยวเย่ตอกข่อไล่ดาส่งชะไล่เนี่ยอั่นจี้ไล่เนี่ยเสร็จเลยเสร็จอยู่จ้อมไม่อ่ะเลยผิดนี่บาเลยตู่โดซัวเองเนาะมันน่ะลีนน่ะเนี่ยหญิญูเปลี่ยนเนาะอะปาลาเลยเลสเวตะยีติดดาวอูรออุยเนี่ยดออีอ่ะซวยพี่รอก้าวโอเต็มไปไล่เ
看家嘛，苗川一根一点嘛咯，龙悄悄拉巴嘞。门格里的卧咯，空身比对送多家伙嘞。土的人呀咯，门庙里面家来呀嘞。有根六级六光面呢，工地也是高了大面，拉要标价员拿送地来的呀咯。苗川一根一点哦，空差比咯。啊，送信人多多咯，不会在意都嘛。哎，门庙都这位是他拉标标嘞，你一牛为皮巴嘞。土的呀咯，冷酷了嘛，高也神秘咯，都嘛也写过，等呢来多个见嘛。那从一木啊罗，也一般的木皮皮，人家皮也是一面啊嘞。那刚旅游嘛，长得也特别瘦嘟，身面皮罗，苏三下铺一个家的。多少嘞，瘦的大妹，长得也特别啊罗，相对高啦嘞，吃也漂得过嘞，专精嘞。啊，多啊罗，真嫩真，人家皮也是一嫩一，牛的腿一嫩一呢，多的腿一嫩一，我跑腿可有个比。你一牛八文，标准动物。龙说乔木喇叭嘞，联系没样那乌路啊，阿拉嘛见少个多个吧嘞。啊，苦罗，人家皮也是 Mr. Smith 罗。牛羊那边对嘛，苏布楼下里也是对面啊。另外，松山超人员真能够抵挡大文背个的。阿里路呢，真能来江对呀得边，沿着上民港把稳。单比牛羊，没见伊们在楼对面那个切牙高烟转，毛都快收来，米得个看右边。等阿路来的马路，南北匝路，西西阿路在的马路路。突然又喊又面路边了，又撇边。苗苗摇摇苗，出了松山的木，内人就楼里话嘞。啊，真能也应用到马尾，真能来变比了，他里没压了。这里面的南美叫路出生这边刚的路西里的应该从民港面西的路音呢这都来沿山对中给啊吧从你啊这都搞到不过呢一边撇吧的不过呢可言我边没这个的自由你谁那一看嘛没有里面干工作呢习惯压给的刚来不过呢单领我边没搞为撇吧的头前啊单领对毛这个呢米对毛面呢员工故意压的单领交战东过可言没有面啊嘞不过大哥老板干的高兰兰兰的多月压的这种来高中来比亚子当得老高高比亚没路努牛捏茶也肯来马威威力这个 driver 困比有给吧高兰马罗这种阿巴文可以的呀阿药 driver 呢超要撇吧高兰马猫呢也来路径啊微微窝窝的捏压的头前压罗来高兰鸟的小马来也是迷人捏的没细丢高兰马罗越高兰马呢要撇很多的多捏药上午高木冲他的多捏药哎你呀你把路易的牛大的乌来心里头对呀吧的。这种高嘞上高木冲他的毒啊要加了没马了没得过了讲都也能被马贪来吧的。牛大里面啊这种也是嘛不该比贪你家的。哎你呀路牛皮的呀罗 driver 也是干嘛贪你吧的。别忘了路来也没压给人没你没得高了嘛。啊苦了你呗可以来没多点。不过大哥了两张啊猫嘛的。哎你呀这没事。哎多年滚了。他苦的面面啊嘞龙上嘛当年你的路。
तबों हु खोवारे अपने म्याले होनिया ठीनिया म्यामा शीनी डजावारे जिया रारो चनो अपावे तुरु आलोवारो मप्याम मप्ये ये जीविता खुलो न्याबजी कई दोजाजे में पिपे ले में चनो ये नभियाने सांग कामुचोंबी लाईलारे दुवारो अटलालों में हाउये डांग लाई बालावारे लैले कटिया लैम हो लचोनिया म्यामा गवों म्यनी लैम पिपे लचोनिया रो म्यीदा कुएं लैम पिपारे चाइम्या चेम्या टोंगो म्या डराउ म्या उले पियारे अरे लोने कई बंवे आलों गए बीरो पाला जाजे तनिया याँ मारो मम्योले मेने कंजे माजूट खुने जोंवा वारे हाँ ओ पियार ओ ब्रासे अमले लो लो जाओ बाओ लो जाओ बाओ जनो आलों ले काले मा उसे जोंबे पिकों जारे लं ओ जारे पिबों आरो ड्राइवरो कटुई टुईने इंगे बीरो माउला या ก้าวเลยมาใช้ในนวเวอ้าวมีในเจ้าชอชียาสิวก้าวเลยจะห้องดูเนี่ยเส้นตัวเกลี่ยจะโน้เลยตั้งอยู่ในพิษตัวเกลี่ยตีสีเลยได้จังก้าวหน้าจอดแต่หน้าอูมีอาสกันทลายบีอาเช่นในก้าวตัวเลยจะโน้เย็นเนี่ยพี่อ่ะไอหม้อจ้าบีห้าวอะไรตัวรอมีอุดมีเลี้ยงหน้าอูชียาวเลี้ยจ้าบีรอต้องยาวตาเลยเจ้าก้าวเรามาตู้ผักกู้ผักเนี่ยลงทุยบีรอแล้วจะเอาให้จ้าวเลยมีในชาวเนี่ยจริงจังกับมูมียาวต้องได้เจ้าลอยเนี่ยเนี่ยคงเป่ายิ่งหม
ကားရှိကမီးရောင်လင်းရောင်ကြောင့်၎င်းထိန်ထိန်တာနေတဲ့လာရောင်ကြောင့်လေပဝင်းကျင်ကိုတိတာထင်ရှားစွာမြင်ရပါတယ်။ကားကတော့ခက်ရှော့ရှော့လမ်းပေးမြင်နေတဲ့ကိုထိုးကြတော့ရည်တာတော့ရတော့တယ်။အကယ်၍သာရှေ့ရတက်ပင်သာမခံရင်တော့အောက်မှာတော်တော်နဲ့တဲ့ကြောက်ရှိနေရမှာတော့အားလုံးလည်းပွေးချင်းပြီးအစိမ့်တွေဘောက်ချက်ချင်းရောက်သွားနိုင်တယ်။အမျိုးသမီးကတော့နှစ်ဖူးနေနေကွဲသွားတယ်။အမျိုးသားကတော့ဒူးရည်
ကျွန်တော်တို့ရဲ့ကျွန်တော်လဲဆောင်းကောင်းမှုခြုံချရတဲ့ကနေလူလဲထလာပြီးမြေတွန်တောက်တီးနေတဲ့ပုံကိုတေချာမြင်ရပါတယ်သူမျက်နှာကိုမြင်လိုက်ရတဲ့ခါမှာတော့ကျွန်တော်လဲရွှေတော်ကြီးကောက်ရလိုက်တယ်လို့၎င်းရွှေအိုးကြီးကိုတွေးလိုက်ရတယ်လို့လွန်စာမပဲဝမ်းသာသွားပါတယ်သူကတော့တခြားသူမဟုတ်တောက်ခတ်ကျိုးတုတ်ထားရာကနေအချုပ်ခန်းထဲကနေလွတ်မြောက်ပြီးကျွန်တော်တို့ရဲ့ကျေးဇူးရှင်မျက်နှာဖြူ
这件来这个奥马嘞，没那天下的英国苗，天下对面你要玩。某些事情那看为狗狗苗嘞，马子也没去。多少有个样乱一把油，表面比乱来比，嘴巴别破泥巴嘞。但要要度苗嘞，手带泥牛皮了，多大苗骗你家嘞？没搞，也是没比毛的啦，最上高人。阿婆话着，手带泥牛里的嘴巴哦，那因奥克曼多大苗嘞，表来吧嘞。别慢路路，哎该多了吧，克苗。没过 driver 老比了，应该也来了。刚刚了阿龙没在家，可不留老家了。那些钱呢？我见到阿龙来玩玩比了，懂得来家来看嘛了。DJ 哥了，阿婆不留嘛，变在那边没事。现在留言阿内重点不阿来没来。刚说阿罗阿婆阿记到了，阿你爷呢？因三亚的路骗你的。阿来嘛阿哥的小家多人嘞，搞把送兄多来没？阿家内呢的设备细了不？见到来玩比了，真不来吧嘞？不留家内嘛的嘞？班车比路路，卡比路路路啊咯，但也有那个么呢？欧也没来的。阿哥来中，阿婆来就呢，路里要那个玩耍呢，阿婆偏要来那边。阿他说，这老多地问你见了吗？大比了，过年当手边，那边表内家的路多下没？阿不算别人嘞，不要把这边。你妈路一来说表内呢，格拉卡比也是卡手嘛咯，这老呢都嘞，公母公公哥哥在那边咯，你不问就没事，格啥来的？你把文件啊咯，都不给你写笔咯，就表表表念你啊吧。多少嘞？没有呢，丢了嘞没对，真呢，应呢丢了嘞没对。那有的嘞，虽然说谁家没加班，那有我看你把文件来下几家嘞。你看呢，伢做的生意也二单有加班，车工老板那边搞事业变了改吧。啊，反正来过，心里高兴了。我说应呀咯，公安那呢，人没来的。这你往那那屋嘞，苗岭几道面路呢，这老多那屋几笔咯，俺来你家嘞。帅吧咯，这边吃嘛，焦米皮，先把骨皮里诶。啊，哎那丢了，焦这边当么修表。都靠我微信，苗子米啊咯，面脑老黄的欧皮咯，下午你玩嘞。开门皮多啊咯，把空拍皮，草毛你等你玩嘞。大片不留老家么那边哈？老老家了咯，第二嘛被 A 家边。毛林路可以到家中对嘛，过年当皮咯，身边用新鲜嘛喂。
चनो डोले मीबी मा ठाई छा लाई बी सले फवा दुआ ठाई फवा नी लाई जा बा अछिन या रो दगाओ नी के ला नी बी ठोसे मा रो यांग डोंग मौ सई छी ने अफोई इन द टोंग मिन गोंग वा रो गा लु तो शा मे हे अमिन नो दी मा सौ नी जा अरी लो ब्यो बी रो ल्वे एजी ओ ल्वे बी ठा बा दी मा सियाई चौ रो ना उ दी ना वें जे ओ लाई शा पी बी बा सो बा मा म शी उ अ तो शा ले सियाई पिन मान यों मे शी लेई मे फित द लो ता दी न्या ए लाई बा ब्या कला का ब्या ई या रो अफो उ ये म्यान्ना ओ अथिन ते द लो जी येन ना ने ब्यो लाई ब्यान ने हो दे अ बा चनो रो तो शा पी बी तो म नी बा ने चनो वा ले वें याओ पी रो ठौक खान ब्यो सो लाई बा रे अ मिन नो म ट्वे बी मे गा ट्वे ट्वे मा बो क्वा अ दी मा सियाई चनो का मी ने ठो पी रो शा जी के रा चौ रो लु यवे रे टोंग मा म ट्वे ये सिया ई लो अफो ई या पिन मान यों मे शी मा मो लो ब्यो रा बा ए क्वा जी जा दी रा बो क्वा यांग डोंग उ श्वे इन ई या रो अरी लो ब्यो येन ना ने लो ए जी ओ ल्वे पी रो बडु मा ले ल्हे म जी बे कों मो ओ कों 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 ने टट तो बा रे चान लु म्या ले तो बले सी सो पी रो सो जा रे अरी मा बे चौ ले अने ngे सो यिन तो रे ली दी अफो ई या ये बक का लो शी नी ले अफो ई तू ओ छ छिन फान या ओ ले चनो मा बा लट ने मा ले म बा यो सो आ सोंग लट थै पिन म बा उ तू लु तो शा मे सो पी रो लिट तो आइन ले खत बा ला बा वे फि फि तू ओ लट लुट खान लो ले म फि अने सोंग नो लु जिन पू कत पी रो फान यिन ले फान या दा मा मो तू नौ का नी नौ यौ खान लाइट तो बो म्यच छी म पेट फो ये जी अरी लो ने तू नौ का नी कुनी मलो हान पियु इन ने म यांग मने लाइट तो गे बा रे चनो ले खलन लन नी लाइट ला रे ली अ चनो खलन लन नी लाइट ला रा वो रो तू ती हान म दू शे ओ ता शे शु पी तो नी खना नी रो तू ले कों लन बो यौ तो बा रे पवेन जिन वो सू प्यों ने म्यलों द सों ने लाइट जी नी दे चनो वा ले कोको बिन अक्वे या नी अता छोंग जी नी लाइट बा रे खना नी रो तू आ ल्वे ऐ न्यू ई ले या नी पिसी तकु ओ ठौ पी रो फ्वें लाइट दे युन बु अनक क्ले बा अटनी या फिन नो इन जे म्या सो ठे ठा रे युन बु जी नी जे मा बे युन बु रे या सा युए पाइन ले तकु ओ ठौ यु लाइट पी रो बे लवा रे ओ सौ कान पी रो नौ का नी गारा लो लो मान डन लो लो सा रे बाइक को युत सो पी रो मान मौ लाइट दे अरी नाउ मा रो तू ये लफवा रे या सा युए को ညာ လက်ဝါး ਨੇ 3 ချိန် ဥယျာ လိုက် ပြီးတော့ ဗဇက်က ਨਹੀਂ လဲ တစုံ တစ် ဥကို ခေါ် တယ်လို့ ခေါ် လိုက် တယ် ပြီး တာ ਨੇ အဲ့ဒီ ဆာရွက် အင်း ချက် ကို တော့ တစ်ပင် ကြီး တစ်ပင် အောက် မှာ မြေ ကြီး ကို ဖွက် ပြီးတော့ မြုပ် လိုက် တယ် ဗဇက်က ਨਹੀਂ လဲ တစ်ပင် ကြီး ကို မော့ ကြည့် ပြီး စကား တွေ ပြော နေ မကြခင် မှာ ပဲ လူ အုပ်စု တစု ဖြစ် ဟန် တူ တဲ့ လှုပ် လို့ ရှာ ရှာ တဒံ များ ကို တော့ ခက် ပြ ပြ နေ မြင် လဲ ကြည့် နေ စဲ မှာ ပဲ လူ တန် ထွား ထွား ယောက် ျား ကြီး 6 ယောက် က တော့ တန် ချိုး များ နွယ် ချိုး များ ရှော် ချိုး များ ကို ကင် ပြီး တော့ ရောက် လာ ကြ တယ် အော် မင်း တို့ ရောက် လာ ကြ ပြီ ဟို ဘာ ဖြစ် နေ လို့ လဲ ပါ अफो वा रो अरि लो ब्यो लाइट दो लु 6 यौ अनक का नी खाव सोंग फिट हन तू तू जोंग ट्वे ट्वे ने ने यवे शी शी ने लु मे मि मि ई या ब्यान ब्यो लाइट बा रे ए क्वे अबा ले अम्या दुख यौ नी लो मिन नो अकुनी टोंग आ रा बा हो हो वा गों शो मा अबा रु का ठो जा नी दे ब्यान टट लो मे याउ अरा मिन नो अपो यौ औ लु चोसा पी लो कुनी जा सान क्वा ला ला अन वे बा ला सो सो आ चनौ ने कला का ब्या रो ना ई वे खान जा औ लाइट शा आदी टाइ औ ऐ नी बा री ले मे ट्वे याउ लु री ले मे ट्वे याउ ई भो ई खो लाइट दे खा मा रो अलोन भला काउ ने लू मे मे ई छौ उ आ छछिन याव ला रे थिन शिउ मी दाई म्या औ का नी तुरो ये म्यान्ना म्या आ ले चनो अफो रो सान जे बा रे छौ उ जलों आ रो नय्वे शी ई म्या जोंग भी ट्वे म्या ने फिट बा रे तुरो ये पाउ बो मा ले ठो क्विन म्हिं जोंग म्या आ ले नट मौ ये थिन पी रो अयत दी आ ले चनो रो थे म्यें मा रे खाउ तलों म का ले म्यें नी रे म्यान्ना ई दी आ ले ले डों अ शी ई दी तुरो पोंसान आ रो शी लू जी म्या पोंसान ए ले चनो म ती बु म म्यें बु रे लू म्या बे फिट बा ले मे मजागे मा उश्वे इन इन टटोंग मिन गाओ ये उसाओ मु ने का ब्यत सी याओ याव ला जा बा रे मी याओ ने लु तान तु तान ता मा का न्वे जो तान जो म्या ने ता मा ठ्वा चाई ने लु 6 याओ को मिन ने खा मा रो का ड्राइवर अपा विन खयी तो दुख ते म्या आ ले लोन सों अन ओ तो जा दलो अथु ले वान ता तो जा रे काय काय लु ले रो लो जा हे अफो वा रो अरी लो अमै पे लाइ दे खा मा लु तान ई 6 उ रो ले थिन शु मी दाई म्या ओ म्ये चिन पत जा ए म्या जा मा ठो साई लाइ जा रे अरी नाउ मा रो बा सका मा म ब्यो जा बे ग्राउंड पोजी चाइ पी रो का नाउ तान जो म्या छे या मे जेई क्वे मा पा ला रे तान जो ने शो जो म्या ओ लिन म्यान सो छी नाउ लाइ जा ड्राइवर ले का गों ओ नी ठाई पी रो सेट को नो लाइ दे अ चनो रो वा ले अमिए म टो युई ले वाई कु यन पिन लाइ दे खा मा रो अफो ओ वा लक का प्या लाइ ता चांग ले आ लोंग ले अता ब्यान नि पी रो तुरो ये लौ पों ओ साइ जी नी जा रे लु तान ई 6 उ वा ले जो म्या ने छी पी दे खा मा रो बजक का नी जा लो जों वा मान तें पी जो म्या ओ सोंग स्वे लाइ छी मा सेट का ले अनो का रो टवी वी टजी जी ओ मी येन ने लू तन ई 6 उ स्वे या नौ को अयौ पमा पा दो बा लू तन ई 6 उ वा ले बजक का नी तान म्यान ज्वे जों नी जा अन ओ सिया काउ ली सवा 10 मिनट ट्वे मा साइन टबो नी बा कों बो लान मा सि या ओ जे का याव दो बा अ चनो रो खी दो म्या ले वान ता यी ले म सो ठ खों का जा बा अ पी रा ने लू तन ई 6 उ रो ले तान जो न्वे जो शो म्या ओ छ छिन फ्यौ ख्वी पी रो पखों मा ल्वे लै जा बी मी रो म्या ओ सिन यु पी रो अभा शी मा सु ये लै जा तारो अभा जेसु म्या यी टिन मा
地谷都也就没诺也现在看哟，没诺哟，伢们家咪嘛看啥嘛吧？大路路来路，路来路一路西呀可以哟。那龙子一问，前面转的边家边罗。啊，婆啊，一到表来的看嘛罗，路等于吃乌来，吃个恁来边罗，稍稍啊两单，吃乌来边罗，吃两节一面的脱壳多家的。啊，对嘛对嘛，看哪里你家娃娃个咩？阿里起码呗，英格兰高边路路。黑奴班查比路路路啊罗，特意不省一记乌破烟的呢，让我来办。阿罗姆路来毛爷爷，阿婆啊罗。不是我是过的这个概念呢，让奥尼的格拉的体偏向多多，赛季比了没来吧？接受电龙路吧，接受电龙路吧，是啊，哎，查理我走路多么拽，别见路吧，快来吧，是啊，看样，哎，路嘞，哎，路嘞，格拉的体偏向多嘞多啊，罗，米米啊呗，两口口，路灯一瞧我啊，罗，龙啊，两米几呗，米来米啊，米啊比了，多奥的苦转，文要比了，表贵多吧？查理们路吧，我冒烟耶，啊，路啦吧，是啊，都罗接住啊，走路宝马，苗一西多个比欧啥？哎，都罗宝马拽腰，米大叔拽腰哩。李妈毛爷，阿里路里也宝马嘛，我们路水们路，西屋车牌沙岗倒牌呢，带都高路嘞，不龙王们路，背嘞油马毛铺。看没有？把表嘞是阿姨，提路阿婆蛋东位那乌马路么西家，都罗路了怕嘞，走路啊怕不亚嘛嘞。哎乖，都罗路了没打呗？啥？没打好了。欧大王阿路呀，都罗接受事情，免打报吧。孤独高木楼台，阿咩位吧，免打报备吧。给，穿路要为么啦？搞我大家嘿。阿里路呢，可以对面搞我弟弟王大阿爷得来家嘞。是阿姨，这里。嘿个，嗯，把别路那边，阿里嘛呗 ，driver 嘞，阿爸，搞我叫吧，没事啦吧，以前。阿爸，我刚刚嘛，你也背来吧，看咩？阿爸，刚刚我叫吧，别。要来路嘞。没弄到楼下可以有三家吧？阿爸地下里公交没烧着没？阿爸那边牛奶嘞，味精的那边，哎，味精的越新嘞越对嘛，新包边老阿爸爷，后爸的爸爷，他没弄的来开吧？可以在里面下来，完毕了当门家吧？该啥么事吧？大路都没弄到楼下可以有三家吧？俺们奶奶呢？好干些，他说好些阿里有这里边，干些阿罗阿婆那边呢？被围着这里的乱一只龙呢，真能够两口玩的。啊，将来没来着不表，嗯，看面路哈，不露皮着来表。啊，爸来没来铺，看面来没来铺呢，爸皮家路来。嘿，等哎，来多里乖。啊，嘿表，真能没来着。哈，他说没啊，陪我多嘛着。啊，真能爸多呀，那股呗，来着没表。哎，搞出来吧呢，可以得东要挂着。真能路那五五着，露出三面的破鸡皮，那些这个男人手臂着高五毛出来多家的。哎，都罗咖喱啊罗，没事，我告你，龙啊，不要过来打麻呗。嘿，大哥，要不，毛爷那边不丢龙过，毛都卡路靠娃嘞。这侬卡罗，这侬爷米爷水里毛没表白呢，毛都卡路表来吧嘞。毛都卡，毛爷啊，都罗呢来没打白呢，路没事，都没事，光光光到来嘛，把脚捏开了嘞。这侬啊，车子龙爷呢嘛吧，他讲绝吧，没把你个毛那妈水牛打进来没洗吧？好歹棉麻皮没来牛啊吧？这些啊，这中年流年帮比了，看呀呀呀，老古老巴的，老家苏拉巴这边嘞，不话苏拉巴这边嘞，苏拉地上就咱们苏比了，松松沙沙出来个嘞，可过也没话怕。这那爸我明明些嘛，累啥嘞？阿爸我来按熬嘞，阿这那阿爸看见呀看嘛，阿爸我这那也阿哥呀，谁家他妈没把皮，切走人嘞，表哥也一枚，见那爸比阿爸耶。对了，这那也是个什么？这那也没拿我来讲，手背你办的嘞，这那也帮上我几笔了。哈，买砖那么高那高那，砖片没包括。哎嘞，路不啊说了扒嘞，不话也这边扒嘞，地界呢路买，来钱嘞来开包括。俺俺的路了，没俺也是嘛包。阿里路呢，今路嘞万达阿样呢，都写上样让你来把拉开吧。今路路那屋嘞，拉样奥嘛，七斤小内家嘞。阿婆我罗得可能睡觉，洗洗看洗多嘞，难受样嘛免拉嘞。但呢，都要吃油罗，今路嘞没奈米来嘞。要么面面面面呢，拿一朵朵面面小笔来看嘛。这老爷吃到那吃完嘞，通奸该开胃拉开吧嘞。啊，婆话罗，这老爷屁股挤鼻了，热嘞嘞。么咋个嘛？这老多嘞是一屋的苦，多对呀嘞。这一个罗都等是一屋里撇吧嘞。我说的讲话罗，这老多那屋面来看嘛，两耳鼻了变大嘞。头年罗，这老多那屋嘞，来讲都等是一宝妈。啊，过来用我过讲耳鼻了，一时开来家吧嘞。这老呢，一直唱民工歌，婆话罗，娘么家咪嘛，吃肯烟你多家嘞。哎，都过来，伢子，今朝个七十了呢，表嘞。哎，看你妈，年内背娃嘞。
สาธิยาต้องเสียมียาวชาวพุยบีโร่อดีตเป็นเสียงบีเลยจันโอโร่หน้าอู่เนี่ยจันโอการ์โร่ยี่เวจีสี่หนีบีตู่มาโร่พายี่เวจียี่มันเจียสี่ดิวโร่จันโอเล่ไม่ติจันโอโร่หน้าอู่เลยจงยาเย่มาเอจ่าเลยอะไรมาเว่พงยิ่งจังเลยป่าเลยเสียเปียเลยป่าเลยเต็งยามียาสี่ยาอู่กูบอกมียาเลยป่าเลยสาธิยาต้องยี่อะไรพงยิ่งจังมาเว้นสาระสี่ดิวโร่อัลลูมาตาส่งจีมียาเนี่ยจงเว้นเลยเพ่เพ่มาเพ่เพ่เว้นเจียจ้าวเลยตัวเลียมาเลยชินเนี่ยช่างอ
Jenuh garo tu ye lu xiao mu miao, ni ke sang ji guan xia yu le, long zao ma wan dang ni wa le. Tadi miao mian na piu dai ban yi mister sheme jiang yin le, de ka le pan lai ba la su bi lo, amei bi ma bei pie ba le. Di lu cha qian lu lu le, ma pie de wu. Tu ma bi nia le le suan la le, ji a le a ro jiu pi jiu dou, dao pun bi nia le juan jin meng ya le. Hou nong a jenuh jia bu la le xi, lu diao ga tu zai de jiu qi ni ne qi dou bi ta. Ngami ne dui ma la gang jiu pi nai ni le li, ai chen nia ma xi de bia.第六平常一度盼来嘞，都把嘞把鱼接嘞，都是对老项目啊把嘞。你讲桥段内的路嘞，见到嘞几座安尼样的人生也不稀罢。这里路么稀，哎么稀的，到来嘛高速路一样，一直吃嘞。土山道那越是路苗都靠边那个，人家本来多用的么哎，不要辛苦疲劳，干了么那忙中嘞，叫伊学的。见到地子老高了，单薄的干了，这长老学的，那毛的干了嘞，靠伊这长学的。无论嘞，屋里这样搞的，都是有病的。不是为这样蛮耽误嘞，你不过面那没病的。谁舍得看病的？就你不完嘞，你以为中多么拉倒，奥米亚吧？初三的了，真都一毛家里的，你不多么好，你不牛吗？多少有的也表多些没撇的。啊，真都来牛了嘞，请要人哦，多少别让你变烂些对呀？啊，把别多少来路没来嘞，湖南的那把瓜手表的变皮吧嘞。这你话咯，都也俺们看病伢也得苦，真都就我变的哩。托尼亚罗南美叫培养一培养力手臂罗系列一个要开价的。迪尼亚马罗送各位包来路嘞南美寄来嘞，别伢带来送来路嘞第二嘞，哎对面嘞系列面前可以提到路嘞送来嘛嘞，谁也没拿那上边手臂罗嘞呼呼叫嘞，这双板嘞对么位？啊，今朝路嘞南美叫培养力一个要得看嘛罗，没南美别位的可能重要吧嘞，没南美是亚罗，啊大皮皮一米米，那看没精神嘞，留看一点要被撇吧嘞。阿丹还忙嘞，刚从哪里？旁边那包包我可白白比我差比，看那个包万一不拉紧，拉边差吧嘞。俺们是阿爷原本的交过木马嘞，不偏毛皮了，所以臭边你的没一的高呢。过龙我亏不比，不是偏蛮皮你的没有几的有过嘞。阿听下边谁面将喇叭说偷差的阿罗，人家都人嘞都爱毛皮了，俺阿伯记阿吧嘞。那么那拍马嘞不领差嘞，没人那高呢，爸爸嘞。娘不抱啊，没有。老公妈妈没表示比，我刚说老毛送宝妈没点毛几年的，别那个没有搞着都那三千百。老毛宝妈没没事比了，老公妈妈啊稍微拖下你的帮拖他的。啊，说完以后看那个宝贝的窟窿嘛，啊对伢子也讲呢，没做一面，可有百百转的路，乱转的路还没有事比了，没两面事啊。外地不里的面阿龙阿来，路面用的平多家吧的。今朝着那我来，没两面事啊也完有要了家的。头这边喏，阿爸因着唱民歌了。这面南面路叔叔是阿面哦，可有的晒累了，每面继续来洗地嘛咯。另外多都也老安在面撇来面。啊，今朝也看完这也表完喏，都阿罗这从这屋来下泥棚压的。今朝罗那屋来玩一百几年家的，六欧家的阿尼多问比罗问几罗。手边年暖里的为啥呢？今朝过来讲，到时候看心里阿多，某些没不在退伍，够新闻里的那看没。公主的贝贝杨东的路尼要过明亚的卡马罗谢永汉的一种到底比较没拍进拍进的蓝牌比较的英国本来把你铺屋对家了嘞初三路玩具家比明国家面上脱家的蓝牌是万一来马罗诺子不能看系列没好几那个马罗把边场比较好几的几来几年他了没走的呗没好路靠吧的和我单单讲了着急没好的看面这没走的啊都都也带个屋这种的屋啊撇西有多个人嘞来比着可能咋起呀嘛龙也是讲究吧的。买毛苗子比嘞阿里路也起呀难我看比着阿牛记住可能咋起的吧的。阿里路手段讲究的每苗呢真的苦可咋撇完没记着吧。都阿罗阿里路表比每周一那个我谁收了都可能也来呀嘛。都因为好个嘞修个呢哦比着都难保的。不然的苗嘞黑个呢哈个呢等你出工家的。真的个嘞对比路天来这里。都到嘞，都啊！里面说呢，吃的我水比了，但他妈露露是面大露露还没有呢，想来比了，没好搞嘞，乌江面来比包来边的。
包车个来到的有几笔了，像我等刚来的路路嘞，不得得个七九家嘞。阿里老妈见梅姨奶奶，阿里路边伢算边边的，不远不得得伢的包家的阿罗。梅叔那刚家来问笔了，梅路多大车？谁叔往啥笔了？那刚不是那包的家呢？相对边的边块伢为皮包的，然后等伢来的飘飘呢，数年离家的。阿里老妈罗梅兰梅是要啥笔了？表来包的。把将交个地路梅叔一秒五没交的来收了，好哩呀，谁没交嘛呗？到我们那四面路靠吧的，这路来对边吧没，地嘛近吧。阿里路标比了，但不嘞啊，来这谁看西的四面可留右边，梅小姐吴刚保安的没比了，电焊表来的卡嘛了，稍稍啊找到几年的梅姨了，吴刚我面边我内车来比人家多吧。好哩呀，到一梅小姐哦，就三边吧没，该人家嘿。稍稍啊路边到一梅小姐刚买包嘞，那刚四面个没比边来的卡嘛了，梅姨了。梅好街道边，面边嘛刚新比了，人家多嘞。比了那么多，南门西阿罗，梅乌江湖那破案的不得比了呀嘛。梅那江罗，米面卤龙比了，不冷多家嘞。阿罗面那大嘛呗，大阿罗梅那生米也酸嘛。阿个月梅该开吧个嘞，第生米个对冷了人，生米变价吧嘞。哎，阿弟身体了么老哇哦，第生米个过年么过上差了一点嘞，梅买人把梅撇撇，生米那酸的个得体讲嘞。梅满的面共别家了吧呗，把将第三面个别的来说了，第一地大了，梅州面包面的一地大皮了吧，来的嘛跟的嘛压的嘛，一路大面来梅州面安尼也跟为最近路，啊苦了的咕噜干的拉要别大背了吧，今朝嘛罗面面啥啥没见到吧，那种来比杨哥也路来，三面俺在看面的见嘛罗嘞，老许多面梅南三面的苦嘞，这真的唯有阿伯当表内嘛嘞，哥嘛上茶用的梅龙的三面吧。大比人哦，就搞着安保局的口内，可是阿比阿比罗不会等伊妈咪。老许多面冷阿比罗为内妈来看面，今朝我的裤背话表，阿西阿姨，丢丢烟背话看面。乌雷，今朝乌雷那裤，立马白散白散。嘿嘿，你家乌黑，西阿雷，阿宝的裤鬼。不里的面阿罗，这等的月是该妙比罗，六月回家嘞。梅西阿雷冷么雷昂阳雷阿雷，阿今朝乌雷的裤老未比上夜转，冷阿等表来些嘛。阿爸，因这厂外头，这厂内都来鱼嘞，没外边拍呢，到年里来。哎，刘瑞阳、刘爷呢，都趁啊回来家养马头，也是养马边，谁没搞嘞，工作给的。回来没事啊嘞，不卡边、毛边来养马头，人家多给吧嘞。哥哥，没要许的东西，拿着口子那边来给吧我们，阿里家马呗，阿贝家吧。阿哥，这个啥边马头，俺保守嘞，随便呢，没注意吧。都说这个啊，不够有马的样的，盘来给了吧。第一天嘛，梅州一面先来，今朝表吧，啊，口吃前面盘表吧没。梅那不答应，先进那都来先来嘛嘞。先进那万一那问他哪个吧？但嘛梅没表吧呢，再梅一张嘛，可有么塞包？就那没有嘞，没差价吧？那个那破车嘛嘞，看没？该俺包呢，今朝好一路边伢边比了个啥吧没？几家吧，看没？阿里闹多阿罗，到那可东不用手干比，梅不着急的苦困来的。阿里闹嘛不是讲你卡拉噜噜、慢慢噜噜要右比了。不就我屋到那看呢，老远来的看嘛。哎呀妈，没一个光着，不就这样的广场比着，路弄比差了的。好，你那一毛不会，拿手拿手的。没一个乌光挨到了，狗笼啊挤了的。啊，像我这娃样，那边来那边的娃嘛，跟两边那样水里面来爸爸的。啊，谁要是阿伟看了，心里压力没？心里压力那位来，不得搞着，那个谁多家的？啊不，那个手，啊要我的瓜。啊没要完呢表烂包路对你有没哈哈哈哈这里面过这下不得面烂比着那个手脚到了把人家唱一下咯希望你那你我都去唱比着北京的吧啊好吧那个手里边啊破一下没烂包路马拉给要没呢年年对着弄的都玩的过你玩的那个路面来也算几年的把人有咯可有那有多大有呢为判别的你家吧梅西亚那个人破天下来，特地高某亚来破衣有几笔表来的。梅亚来西里亚龙那位来，希望也后边地盘别么看细腻吧嘞。梅西亚那个人破天下来，到那看过表皮了，面面比来亚马罗。梅亚来过三笔也来亚马，梅西亚呢也嘟嘟面细了给吧嘞。第一看面里的梅有梅西亚破天下了，难晓得路到那看表皮了，这不白表来亚马罗。路人亚来雷马拉的梅路了讲。那个男说的，答应没有这个男的，六万块钱留来，七九年交完的。阿里路呢，没有男小没得一笔靠哪个呀嘛咯？希望阿南妈得要车么交么远，趁几年的。某些些羊头呢，阿爸因着厂里有要起来的看嘛咯？
မွေးစရာငကနိုင်ဖိုးထင်ရလေအဖိုးကြီးမကြောက်ဘူးလားဟင်တဲလေတက်တီကောင်းတာပဲဟုကဲကဲဒါလောက်တောင်တက်တီကောင်းတဲ့အဖိုးကြီးကိုဒီမွေးငန်းပုတ်ကြီးအကြောင်းသိအောင်နမူနာလေးပြပါမယ်ဒီငန်းပုတ်များကတော့တောနဲ့ထဲမှာနေကြပါလေလူနောက်ကိုလိုက်ရင်အခုလိုပဲမတ်တက်ရက်ပြီးတော့လှင်မြန်တဲ့အဟုန်နဲ့လိုက်လို့ယုံတောင်မှပြေးလို့မလွတ်ပါဘူးစင်းနေကြောက်တွေတောင်မှကြောက်ရပါလေအကြောက်တောင်မှမွေးစေးပင်ရဲ့အစွမ်းကြောင့်ကန့်ရဲတာပါအစောနာအမွေစေးပင်ဝယ်ယူထားသူများကြောက်စရာမလိုပါဘူးအဲ့ဒီမွေစေးပင်မရှိသူများကတော့ကြောက်တာဝင်မယူနိုင်ပါဘူးဝေးဝေးကိုရှောင်နေတာတော့အကောင်ဆုံးပဲဂိုင်းမွေမကြောက်တဲ့ဟောဒီယာဖိုးကြီးကိုသူ့တက်တီဘလောက်ကောင်းတယ်လဲသိအောင်အပြင်းပြေစမ်းသက်ပြပါမယ်ဟက်ရွှေငန်းမိုးငကနိုင်ဖိုးထင်ကတော့ဟက်ရွှေငန်းမိုးလို့အမိန့်ပေးလိုက်ရမှာငန်းပုတ်ကြီးကတော့ပပင်းခွက်ပြီးတော့အင်းတထောင်ဖိုးကြီးရဲ့ရှေ့မှာရက်လို့မိုးထားလိုက်ပါတယ်လူအများကတော့ကြောက်လွန်း၍တုံသူကတုံအော်သူရဲ့အော်ဖြစ်နေကြပါတော်ရွှေငန်းကြီးပေါက်ကွအဲ့ဒီလိုအမိန်ပေးလိုက်ရမှာငန်းပုတ်ကြီးကလည်းအဖိုးကြီးကိုပေါက်ချလိုက်တယ်အမလီလုံးကြပါဦးဟာတော်ပြီဟေမြတ်စွာဘုရားဟာအင်းတထောင်မင်းကောင်အဖိုးကြီးကတော့ငန်းပုတ်ကြီးလှမ်းအပေါက်မှာညာလက်ဝါးကိုလှမ်းခိုင်လိုက်ပြီးမွေဦးကောင်းလယ်ပင်ကိုစုပ်ကင်ထားလိုက်ရမှာတော့မြင်ရသူအလုံးလဲလန့်ဖြတ်ပြီးတော့အော်ဟေးကြဘဒူးမှမလုပ်ရတဲ့အလုပ်ကိုအဖိုးအိုကလုပ်ပြလိုက်၍လဲမွေစရာငကနိုင်ဖိုးထိန်ပင်အံ့ဩပြီးတော့ကြက်တီတေသွားတယ်အဖိုးရဲ့တံမာတဲ့လက်နဲ့လယ်ပင်အညစ်ခံလိုက်ရတဲ့ငန်းပုတ်ကြီးကတော့ရှည်လျားလာတဲ့ကိုလုံးကိုလူးလင့်ပြီးတော့မြေပြင်မှာအမိနဲ့တဘုံဘုံရိုက်နေပါတယ်။အဖိုးကတော့မွေကောင်းကိုညှစ်ကင်နေတဲ့အော်ဟစ်ရီမောပြီးတော့ထရက်လိုက်ပြီးမွေကြီးကိုတော့မွေစရာငကနိုင်ဖိုးထိန်ရှိရာကိုလှမ်းပစ်ပေးလိုက်ရမှာ။မွေကလည်းကငယ်ပုံတရံနဲ့ဖိုးထိန်ရဲ့လယ်ဘင်းမှာသွားတင်နေပါတယ်။ငကနိုင်ဖိုးထိန်လည်းလွန်စွာလန့်သွားတယ်လီ။လန့်သွားသည့်ရဲ့အကြောင်းရင်းကတော့ခေါင်းအညစ်ခံလိုက်ရတဲ့ငန်းပုတ်ကြီးကဒေါသဖြစ်ပြီးတော့ဖိုးထိန်ရဲ့လယ်ဘင်းကို၃၄၅ဘက်ရစ်ပတ်လိုက်ရမှာတော့ဖိုးထိန်လည်းမျက်လုံးပြူးထွက်လာပြီးအော်ဟစ်နေရပါတယ်။ဟာမွေစရာငကနိုင်ဖိုးတယ်မွေမရင်ဘာမွေမဂယုမဆိုင်ဘူးဆိုကမင်းမွေကမင်းကိုမကြိုက်ပါဘူးဒါပေမဲ့လယ်ဘင်းကိုညှစ်တော့မယ်ဟဲ့ညှစ်တတ်တော့မယ်ကကဲဖြီစမ်းကဖိုးထင်ကတော့တန်မာတော့လက်အစုံနဲ့မွေကိုဖြီတော့လေငန်းပုတ်ကြီးကတော့တပတ်ပြီးတပတ်သူ့ကိုရစ်ပတ်နေသည်ကတော့အသက်ရှူပါကြက်လာပြီးတော့လာပါကဲပါလို့လဲလက်ရက်ပြနေပါတယ်အဲ့ဒီမှာပဲသူ့လူဖြစ်ဟန်တူရဲ့လူကတော့ကုညီရန်ဝင်လာတော့လေအနာကိုမကက်ရဲဖြစ်နေတယ်ဒီတော့မှပဲအင်းတထောင်မင်းကောင်အဖိုးကတော့စီဝိုင်းထဲကိုတလန်းချင်းဝင်လာပြီးတော့မွေဦးကောင်းကိုလက်နဲ့သုံးချိန်တက်ပြီးပတ်ထားတဲ့အရစ်များကိုဖြီးပေးလိုက်ပါတယ်။ဒီတော့မှပဲဖိုးထင်ရလဲဒီရိုးတရိုင်နဲ့အသက်ပြန်ရှူနိုင်ပြီးတော့ဇော်ချွေးများပြန်ပြီးတော့အဖိုးကိုထူးဆန်းစွာနဲ့ငေးမောကြည့်ပြီးကြည့်နေလိုက်တယ်။မွေကြီးကတော့သူ့ပချုပ်ထဲကိုဖိုးထင်ရဲ့တပည့်အကူညီနဲ့ပြန်ဝင်သွားပါပြီ။မွေနဲ့ပတ်သက်ပြီးတော့ရှင်ကျင်တဲ့လူရှင်းနိုင်နေတယ်ဟုတ်လား။ဟာတဲ့။တန်မှန်မွေမပြောနဲ့တိုက်မွေတောင်မှကြောက်ကဂယုမဆိုင်ဘူးဟုတ်လားကွာ။လာသေးရဲ့ကွာ။မွေစိုးများရှိရင်ကူးချက်ချင်းပဲဖမ်းပြပါမယ်တဲ့။မင်းကမွေးတကယ်ဖန်ရဲရလားခမရဘာလုပ်လဲဗျဘယ်ရလဲဟမ်ဟာငါပွဲကြည့်ပြိတ္တလေကွာမွေနဲ့ပတ်သက်ရင်ရှင်ကျင်တဲ့လူရှင်ဆိုလို့အခုငါရှင်ရအောင်လို့ဝင်လာမင်းမွေတွေငါ့ကိုတေးအောင်ကြိုက်နိုင်ရင်သုံးကောင်စလုံးငါ့ကိုကြိုက်ခိုင်းစမ်းပါကဲလောက်ကွာနဂနိုင်ဖိုးထင်ကတော့အဘအင်းတထောင်မင်းကောင်စကားကြောင့်လေငြိမ်ပြီးတော့ကြာသွားပါတယ်အဲ့ရောက်နဂနိုင်ဖိုးထင်မင်းမွေတွေကြိုက်ခံလို့ငါမသိနိုင်ဘူးကွာအေးငါတင်မဟုတ်ဘူးဟောဒီပြိသက်ထဲကဘသူမှလဲမင်းမွေသုံးကောင်ကြိုက်လို့လဲမသိနိုင်ဘူးအဲ့ဒါဘာလို့လဲသိလားသိလားဟဲ့ရသိရလားကွာအင်းခွက်များစွာနဲ့မုတ်စိန်မွေတရန်ရန်နဲ့ထူးဆန်းသောအဖိုးအိုကြီးကတော့လူရှိသူရှိမှလက်ညှိုးငေါငေါထိုးပြီးတော့မေးလိုက်တဲ့ခါမှာတော့သူ့တကူလုံးလဲချွေးပြန်လာပြီးနှစ်ဖူးကချွေးစည်းများလဲစည်းလိမ်ကြလာပြီးတော့ရင်ခုန်တန်နှုံးနေလဲမြန်နေပါတယ်မင်းကိုယ်တိုင်တကယ်မွေဖမ်းရင်ငါတင်ရဲတယ်အေးလက်နဲ့ဖမ်းလို့မရနိုင်ဘူးညက်နဲ့ခွားနဲ့ဖမ်းမှရမယ်ကွာအေးလက်နဲ့ဖမ်းရင်ဖုံးကြီးသုံးပါကြိုပင့်သွားမှစိတ်ချကဲမွေလမ်းမဲ့ဆရာတို့ရဲ့အဓိကပညာရက်တစ်ခုငါမေးမယ်မင်းဒီစီးဝိုင်းထဲကိုမွေစိမ်းတကောင်ရောက်လာအောင်ခေါ်နိုင်လားပြောလေကွာမခေါ်နိုင်ပါဘူးခင်ဗျအေးဒါဖြစ်ရင်မွေနဲ့ပတ်သက်ရင်ရှင်ကျင်တဲ့လူရှင်းဆိုကွာကြိုက်တဲ့လူစီးဝိုင်းထဲဝင်ခဲ့ဆိုကဲမင်းမွေမခေါ်နိုင်ရင်ငါခေါ်ပြမယ်ကြည့်ပြောရင်းဆိုရင်နဲ့အင်းတထောင်မင်းကောင်ကတော့အင်းချထားတဲ့လက်ဝါးနှစ်ဖက်ကိုပုတ်ချလိုက်ပြီးညာလက်တန်တထောင်ကိုမွေတကောင်လိုပပင်းထောင်တို့လုပ်ပြီးတော့အောက်ပါမန်တန်ကိုရွတ်ဆိုလိုက်ပါအုံးကျင်ပါဆန်ကင်းဆန်ကျင်ပါငုံလုံမို့တနာကင်းအုံးတောင်ဖို့တွင်းနေအမြဲလဲနေနင့်နောင်ဓမာကြီးနင့်ဝင်းကြီးလင်းမွေငန်းတော်ရေမွေများမင်းအုံးပါရမီနတ်ဆက်တတ်စရာတတ်အုံးလင်းမွေကြီးသားပြသားမွေဟောက်ခဲကမြောက်တော်ကလားတီလဲတွင်းကိုတူးစွာတကားငါသားမွေသည်သာတွေးရင်တို့စို့လေတော့မန္တန်ရုတ်ပြီးဆုံးတာနဲ့အနားမှာရှိတဲ့ကြီးဖလားကိုဒုံးနဲ့ခောက်လိုက်ရမှာတောင်ဘက်အရက်ကနေမွေးတွန်တန်များကိုကြားလူတွေကလည်းမွေးတွန်တန်ရှိရာကိုဖြိုင်းတူလှည့်ကြည့်လိုက်ပါတယ်
မကြမီမှာတော့မဲမဲကြီးနဲ့မွေကြီးတကောင်လူကလွန့်ကောင်နဲ့စီဝိုင်းရှိရာကိုလာနေတာကိုလည်းအားလုံးလည်းထူးဆန်းစွာမြင်လဲ့တယ်။မွေကတော့စီဝိုင်းတွင်းကိုဝင်လာပြီးပချုပ်ထဲကမွေနှမ်းကိုရောက်၍လဲဟိုဟိုဒီဒီလိုက်ကြည့်ပြီးတော့တဖူးဖူးတရှူးရှူးနဲ့ပပြင်းထောင်ပြီးတော့လှုပ်ရှားနေပါတယ်။ဒါ ਉਹ တော့ငကနိုင်ဖိုးထိန်မြင်လိုက်တဲ့အခါမှာအလွန်ကိုအံ့ဩနေတယ်။နောက်တော့ကောင်ခေါ်ပြအောင်မလားဖိုးထိန်ဟမ်။မင်းကစောစောကငါ့ကိုငန်းဖို့မွေနဲ့ပောက်ခိုင်းနေ။အေးငါအခုမင်းကိုဒီငန်းဆောင်နဲ့ပောက်ခိုင်းမယ်ကွာ။မွေစည်းစွမ်းတဲ့ကောင်ခံဝင်ခံကြည့်လေကွာ။လိုက်ငါသားမောင်ငန်းဆောင်လိုက်ဟေလိုက်ဟာအောင်မလေးဗျအောင်မလေးမလုပ်ပါနဲ့ဗျမလုပ်ပါနဲ့ဗျငန်းဆောင်ကြီးကတော့ရုတ်တရက်လူးထုံလိုက်ပြီးပပြင်းထောင်ပြီးတော့မွေအလံမဲငကနိုင်ဖိုးထိန်ဆိုတဲ့သူနောက်ကိုလိုက်လိုက်ရမှာတော့ငကနိုင်ဖိုးထိန်လည်းဗဇက်ကအော်ရင်နဲ့စီဝိုင်းထဲမှာခြာလပတ်လှည့်ပြီးတော့ပြေးပါတော့တယ်မွေငန်းဆောင်ကြီးကလည်းနောက်ကလိုက်တယ်ကြာတော့လေဖိုးထိန်ကရှာထွက်ပြီးမောပြီးတော့အဘအင်းတထောင်မင်းကောင်ရဲ့ခြေအစုံကိုဖတ်ပြီးငိုကာယူကာနဲ့လက်အုပ်ချီပြီးတောင်းပန်ပါတော့တယ်ဂိုင်းဒါဆိုရင်မင်းရဲ့အစိတ်မရှိတဲ့မွေသုံးကောင်နဲ့မင်းရဲ့မွေနိုင်စိတ်မြင့်အကြောင်းအမှန်တိုင်ပြိတ္တကိုဖွင့်ပြောပြီးတော့တောင်းပန်လိုက်ခမညာတောင်းပန်လိုက်ဝန်ခံလိုက်အေးအဲ့ဒီလိုမှမလို့ရင်ငါဖွင့်ပြောလိုက်ရမလားဆရာကြီးခမညာအိုးအိုးကဲဒါဆိုလဲကွာဟိုပြောပါမယ်ခမညာပြောပါမယ်ဗျာဆရာကြီးကသူ့ကိုရမ်းမမှုအောင်လို့ထိမ့်ပေးပါခမညာစိတ်ချပါကွာအဲ့ဒါငါတောင်းရင်ထားစမ်းပါပြိတ္တပေါင်းလို့ခမညာစောစောကကျုပ်ရောင်းချခဲ့တဲ့မွေးနိုင်စေးမြင့်များကိုပြန်ပေးကြပါခမညာကျုပ်အားလုံးကိုပတ်စံပြန်အမ်းပါမယ်ခမညာဟာဘာဖြစ်လို့လဲအာမစွမ်းလို့နေမှာပေါ့ကွာဟာဘလို့လူလဲကွာခုတမျိုးတော်ကြတမျိုးနဲ့ဒီလိုပါခမညာအဲ့ဒီစေးမြင့်မြစ်ကမွေးတကယ်မနိုင်ပါဘူးခမညာဘာကွာဘာပြောတယ်ကွာဟာဒီမွေးစရောတော့ကွာဆက်ပြောလိုက်ဖိုးတယ်အပီးအောင်ပြောပြီးတော့ဝင်းခံဒီမွေသုံးကောင်ကလည်းအစွဲချိုးထားတဲ့မွေသုံးကောင်မို့လို့သူတို့မှလုံးဝအစိတ်မရှိပါဘူးခမ ya ဟာဒီကောင်ကလူလိမ်မဲကွာကြည်စမ်းငါတို့ကတော့အဟုတ်မှန်လို့ကွာဒါဟိုစရာအဖိုးကြီးရဲ့အစွမ်းကြောင့်ပေါ်တာကွာမဟုတ်ရင်တော့ငါတို့ကတော့သေပေါ့ပဲဒီကောင်နေလှဲ့ပြီးတော့လိန်နေတဲ့ကောင်ကွာဝိုင်းချကွာလူအုပ်ကြီးကတော့ခဲများဒုံများနဲ့ဝိုင်းရိုက်နှံ့ရင်ပြေးလာကြတာကြောင့်လေအဘအင်းတက်ထောင်ကတော့လက်ဝါးကာလိုက်ပြီးတော့မြစ်တာရက်ခံလိုက်ပါတယ်ဂိုင်းတားတို့သမီးတို့ဒေါသရှိမထားကြပါနဲ့အခုမွေးစရာလူလိန်ကြောင့်အလုံးလဲတိကြပြီပဲစင်းမြစ်ပေးပြီးတော့ကိုယ့်ပဆန်ကိုပြန်ယူကြအဲလူကတော့စင်းငင်းအောင်စဉ်းစားညံရှိရတယ်ကွပျော်တိုင်းလဲမယုံရဘူးအယုံလွင်အလိန်ခံရရောကွမှတ်ထားအေးမင်းတို့အလုံးမွေးရန်ကင်းကျင်ရင်တော့မွေးမှန်သမျှကိုမြစ်တာပို့အဲဒီလူလိန်ကတော့ဒီဘဝမှာတင်မဟုတ်ပါဘူးနောင်ဘဝမှာလဲခံစားရအောင်ပါပဲအေးအောင်ဖိုးတိတ်ခမားစရာကြီးအေးနောင်အိုးမင်းဒီရက်မှာလာပြီးတော့မလိန်နဲ့တော့ဟိုကွာဘယ်ရက်ဘယ်ဒေသမှာမှလည်းမလိမ်မညာနဲ့တော့မင်းတို့ဒီတစ်ကြိမ်နောက်ဆုံးအကြိမ်နေနဲ့ခွင့်လွတ်ပေးလိုက်မယ်။အေးနောက်တစ်ကြိမ်အဲ့ဒီလိုစေးမြက်လိန်ရောင်းတာငါနဲ့တွေ့ရင်တော့အချုပ်ထဲထောင်နဲ့ရောက်ပြီးသားမှတ်လိုက်။အေးမင်းလှုပ်စားခြင်းမွေအလံမဲရိုရိုပြစားပါလား။တမန်အာဇီဝနဲ့လှုပ်စား။မင်းရဲ့ပစ္စည်းအလုံးသိမ့်ပြီးတော့ဒီရက်ကနေပြန်ကြွပြီတော့ကွာ။လူအုပ်ကြီးကတော့မွေစရာထံကိုပတ်စံပြန်ယူပြီးစည်ရည်တိုင်းထွာပြီးတော့ပြန်သွားကြပါလေ။အဘအင်းတထောင်ကလည်းသူ့မန္တန်ရွတ်ပြီးခေါ်လိုက်တဲ့မွေကြီးကိုခေါင်းသုံးချိန်ပုတ်ပြီးတော့ဘသူ့ကိုမှဥပမပေးဖို့အတွက်အမိန်ပေးပြီးပြန်လွတ်လိုက်ရမှာတော့မွေကြီးကလည်းဦးကောင်းကိုငိတ်တုံတတ်တုံပြုတ်ပြီးဘီးဆက်ခြုံဘက်ကိုလူးလွန်ပြေးဝင်ပြီးပျောက်ကွယ်သွားပါတယ်မွေစရာငကနိုင်ဖိုးထိန်လည်းမွေပချုံများကိုသူ့တပည့်နဲ့ထမ်းပြီးတော့ကားကိတ်ရှိရာကိုခြေဦးလှဲ့လိုက်ကိစ္စပြီး၍လည်းကျွန်တော်နဲ့ဘာအင်းတထောင်တို့ပြန်လာကြတဲ့အခါမှာကျွန်တော်လည်းဘာအင်းတထောင်ကိုမေးကြည့်လိုက်ပါတယ်အဖဟေးဟာသူ့စေးမြင့်မစင်မန်းကိုအဖဘလို့သိလဲဗျဟာလူလေးရဲ့သူ့စေးမြင့်မွေနိုင်ရင်ငါခေါ်တဲ့မွေကိုသင်ကနိုင်ရမှာပေါ့အတူစင်းမြင့်မွေးမနိုင်လို့ပြေးရတဲ့ဥစ္စာအတူမွေတွေကြတော့စင်းမြင့်ပြတာဘာလို့ငြိမ်သွားတာလဲဟာမောင်းရင်ရဲ့ငတုံးရဲ့အဲ့ဒါအလေးကျင့်လှုပ်ထားလို့ကွာအမွေကိုဒီစင်းမြင့်နဲ့ခေါင်းပေါ်ချိန်ရင်ငုံဝဲသွားအောင်လေးကျင့်ပေးထားလို့အဲကြတော့လေမွေကအထာပေါက်ပြီးတော့ငြိမ်ပြတာငါကအနီးကပ်သေးချကြည့်တာမွေသုံးကောင်စလုံးမှာအစွဲလုံးဝမရှိဘူးအားလုံးကချိုးထားတာကွာမွေပါဇက်ဖြဲတော့ဒုံးဒီတွေကြီးပဲကွာသိပြီလားအဲ့ဒါထားပါဗျာအဲဒါဖြစ်ရင်တော်တဲ့ကမွေကဘာလို့မလို့စီဝိုင်းနဲ့ရောက်လာအောင်ခေါ်နိုင်တာလဲပြောပါအောင်ဗျ။ဩဒါလားကွာ။ဟာအဘရောလိန်နာပဲလား။ငါ့ကိုအမြထင်သေးလိုက်တာမောင်ဒုက္ခရာ။ငါအမြလိန်နာလားတဲ့။အိမ်မှတ်ထားကွာ။အဲ့ဒါမွေခေါ်တဲ့မန်တန်ကြောင့်ပဲ။ဟင်?မွေခေါ်တဲ့မန်တန်ကြောင့်။ဒါဖြစ်ရင်အဲ့ဒီမန်တန်ရွရင်မွေအမြဲတမ်းလာရောလား။အိမ်မန်တန်အလို့ရတိုင်းလဲမွေခေါ်လို့မရဘူးကွာ။တမာရီအာတီလာအာဇရနာအာကောင်းတဲ့ပုပ်ကိုရွမှရတာ။ဒါဆိုရင်အဘတီလတမာရီဇရနာအားကောင်းနေတော့မွေးသားမကောက်ဘူးပရဝိညာဉ်လောကတွေကတစီပိတ်တာတရေတွေဟောခေါ်နိုင်တာလား
哎呀哎呀，留着一身，下西的米浆子，到了到了，明天这段路稍稍没有靠背了，来面把它开来嘛。阿们哩，门老板那把呀，叫叫把一边，哈哈哈哈！哎，叫来嘞，那我叫你，对面追呢，对面没呢，没有怕讲来过。哎哎，这侬哎，我哈哈哈哈哈哈！这侬前两年古电视被给的是哪里呀？张德亚在边呢，沿着长明江走嘞，在哪里？把他妈把里边皮包来看呀？脑袋脑袋嘞，阿白阿白你嘛，不露身份咋会张亚瑞呢？电视被没收了嘞，扫描看啥？拿身阿白家帮我看呀？拿身阿白家里不得名阿龙哦，阿土呗，接住电视包来看呀？